ເມື່ອກີ້ນີ້ເຮົາໄດ້ອະທິບາຍເລື່ອງອະນຸສະຕິ ຄືພຸດທານຸສະຕິໄປແລ້ວ. ຮອດໃສເມື່ອກີ້ນີ້? ຮອດຄຳວ່າ ອັນໃດກໍ ສຸຂະໂຕ ສຸຂະໂຕ ຫຼື ສຸຂະໂຕ? ສຸຂະຕະ ສຸຂະຕະ ແປວ່າຫຍັງ ສຸຂະຕະ? ສະເດັດໄປແລ້ວດ້ວຍດີ. ຄວາມໝາຍຂອງຄຳວ່າສະເດັດໄປແລ້ວດ້ວຍດີຄືຫຍັງ? ໄປສູ່ສະຖານທີ່ດີ ໄປມອບສິ່ງທີ່ດີໃຫ້ແກ່ຊາວໂລກ ແລະ ຕັດດີນະ ກ່າວດີນັ້ນເອງ. ກ່າວດີຄືກ່າວແຕ່ຄວາມຈິງ. ຄວາມຈິງນັ້ນຕ້ອງເປັນປະໂຫຍດ ແລະ ຄວາມຈິງເປັນປະໂຫຍດ ແລະ ກໍຕ້ອງກ່າວຖືກການ. ບໍ່ຄືພວກເຮົາເນາະ ຢາກເວົ້າຕອນໃດກໍເວົ້າໂລດ. ມາຕໍ່ ມາຕໍ່. ຄຳວ່າໂລກະວິທູ ບາດນີ້ ໂລກະວິທູ ແປວ່າຜູ້ຮູ້ແຈ້ງໂລກ ມາຈາກໂລກະບວກວິທະ. ອັນນີ້ມີລົງກິປັດໄຈ ແລະ ລົງອູອາຄົມມາ ກໍເລີຍເປັນໂລກະວິທູ ລົບຕົວນີ້ຖິ້ມ ແປວ່າຜູ້ຮູ້ແຈ້ງໂລກ. ໂອ້ຍ ອັນນີ້ຂຽນຜິດ ຕົວນີ້ເຈົ້າເຫັນບໍ່ນີ້? ຮູ້ແຈ້ງໂລກ ຂຽນໄປຈ້ະ. ຈັ່ງໃດເຂົາຊິວ່າ ອ້າວ ອາຈານຄືຍັງໄປແປວ່າເປັນພະສຸຄົດຄືເກົ່າ ໂລກະວິທູແລ້ວ. ຈື່ໃສ່ຂ້າງໃນໄດ້ຢູ່ ພະເວດ ຂຽນໄວ້ແລ້ວຈື່ ຕ້ອງໄດ້ກັບໄປແກ້ຕົວນີ້. ມື້ເຊົ້ານີ້ເຮົາຂຽນອີ່ຫຍັງຕົກກ່ອນມື້ເຊົ້ານີ້ ຈື່ໄດ້ບໍ່? ສອງໜ້າເນາະ ນີ້ບໍ່? ຕົວນັ້ນມີສອງໜ້າ ເກີນໜ້າໜຶ່ງ ແລ້ວກະອັນນີ້ ຄືອາຈານເວົ້ານັ້ນແຫຼະວ່າອາຈານເຮັດໜັງສືຟ້າວຕົວນີ້ນະ ມັນບໍ່ມີເວລາເລີຍ ກໍເລີຍເຮັດຟ້າວໜ້ອຍໜຶ່ງ ຟ້າວກໍເລີຍບາງທີມັນກະພາດ. ຕັດຕົວນີ້ອອກເດີ ຕັດຕົວນີ້ຖິ້ມຊະກ່ອນ. ໂລກະວິທູ ແປວ່າຮູ້ແຈ້ງໂລກ. ເພາະເຫດນີ້ຄືຮູ້ແຈ້ງໂລກສາມ. ໂລກສາມ ໂລກສາມຄືຫຍັງລະ? ສັງຂາລະໂລກ, ສັດຕະໂລກ ຫຼື ໂອກາສະໂລກ. ພາສາໄທເຂົາຈະໃຊ້ຄຳວ່າສັດຕະວະໂລກ ແຕ່ເຮົາໃສ່ເປັນສັດຕະໂລກ. ທັນບໍ່? ຄຳວ່າສັງຂາລະໂລກ ແປວ່າໂລກຄືສັງຂານ. ໂລກຄືສັງຂານ. ສັດຕະວະໂລກ ຫຼື ສັດຕະໂລກ ຄືໂລກຄືໝູ່ສັດ. ໂອກາສະໂລກ ໂລກຄືສະຖານທີ່ຕັ້ງ. ໂລກຄືສະຖານທີ່ຕັ້ງ ອັນນີ້ເວົ້າເຖິງໜ່ວຍໂລກເນາະ ຫຼື ຈັກກະວານນັ້ນແຫຼະ. ພະອົງຊົງຮູ້ໂລກທັງໝົດເລີຍ. ສັງຂາລະໂລກນີ້ນະ ໂລກຄືສັງຂານ. ໂລກຄືສັງຂານນີ້ຄືຫຍັງລະ? ອີ່ຫຍັງເປັນສັງຂານ? ສິ່ງທີ່ປຸງແຕ່ງທັງໝົດແມ່ນບໍ່? ສ່ວນສັດຕະໂລກກໍຄືໂລກຄືໝູ່ສັດ, ໂລກຄືໝູ່ສັດ ເອົາໝູ່ສັດມາເປັນໂຕເວົ້າເຖິງ. ເປັນໂຕເວົ້າເຖິງ. ຄວາມຈິງໃນໂລກນີ້ນະ ເວົ້າເປັນຫຼາຍກໍໄດ້. ໂລກໜຶ່ງ ໂລກສອງ ໂລກສາມ ໂລກສີ່ ໂລກຫ້າ ກໍວ່າໄປແລ້ວແຕ່ຊິເວົ້າ. ແຕ່ວ່າອັນນີ້ເພິ່ນເວົ້າແຕ່ໂລກສາມ. ສັງຂາລະໂລກ ໂລກຄືສັງຂານ, ສັດຕະວະໂລກ ໂລກຄືສັດ, ໂອກາສະໂລກ ໂລກຄືທີ່ອາໄສຂອງໝູ່ສັດ. ສັດຕະໂລກນີ້ນະ ສັດທີ່ມີການດຳເນີນໄປເນາະ ເປັນປະເພດໃດ ເລັກນ້ອຍໃຫຍ່ ມີອາຍຸສ່ຳໃດ ເກີດຕອນໃດ ອຸບັດຕອນໃດ ຈຸຕິຕອນໃດ ພະຜູ້ມີພະພາກເຈົ້າຮູ້ໝົດເລີຍ ບໍ່ມີສ່ວນເຫຼືອ. ພວກນີ້ກິນອາຫານແບບໃດ ເຮັດກຳຫຍັງມາ ຈຶ່ງມາເປັນແບບນີ້ ຫຼັງຈາກນີ້ແລ້ວຈະໄປໃສ ພະອົງຮູ້ໝົດທຸກຢ່າງເລີຍ. ແລະໂອກາສະໂລກ ເພິ່ນວ່າໂອກາສະໂລກນີ້ແຮ່ງກວ້າງເນາະ ຈັກກະວານນະ ຈັກກະວານ ມີອະນັນຕະຈັກກະວານ ອະນັນຕະລະຈັກກະວານ ບໍ່ມີທີ່ສຸດເລີຍ ບໍ່ມີທີ່ສຸດຈັກກະວານນີ້ນະ. ສະເພາະໃນໂລກຂອງເຮົານີ້ ເພິ່ນບອກວ່າພື້ນດິນເນີ້ຍ ໜາຢູ່ 240,000 ໂຍດ ພື້ນດິນໜາ 240,000 ໂຍດ ນ້ຳອົມພື້ນດິນນີ້ໄວ້ 480,000 ໂຍດ 480,000 ໂຍດ ແລະອາກາດອຸ້ມນ້ຳນີ້ໄວ້ 960,000 ໂຍດ. ອັນນີ້ 240,000 ອັນນີ້ 480,000 ອັນນີ້ 960,000 ສະເພາະໂລກເຮົານີ້ເດ້. ໃນໂລກນີ້ນີ້ນະ ເພິ່ນບອກວ່າມີຢູ່ສີ່ທະວີບ. ມື້ໜ້າເຮົາເບິ່ງແຜງອັນນັ້ນເຮົາຢູ່ເນາະ ເຫັນບໍ່? ມີຫຍັງແດ່ນີ້ ນ້ອງນົກ? ອຸດຕະລະກຸລຸທະວີບ, ອະມະລະໂຄຍານະທະວີບ, ປຸບພະວິເທຫະທະວີບ ແລະ ຊົມພູທະວີບ. ທີ່ພວກເຮົາອາໄສຢູ່ຄືຊົມພູທະວີບ. ຢູ່ທະວີບອື່ນກະມີມະນຸດອາໄສຢູ່ເຊັ່ນດຽວກັນ, ແຕ່ອາຍຸເຂົາເຈົ້າແນ່ນອນ. ບໍ່ຄືພວກເຮົາເດ້, ອາຍຸຄົນເຮົານີ້ບໍ່ແນ່ນອນ. ບາງຊ່ວງກໍຫຼາຍ. ຍັງວ່າເດີ. ເຮົາອາດຈະເວົ້າໄປນັ້ນຊື່ໆເດ້, ແຕ່ພວກອຸດຕະລະກຸລຸທະວີບກະມາຢູ່ແຄວ້ນກຸລຸ. ພວກປຸບພະວິເທຫະທະວີບເນີ້ຍ ເຄີຍມາຕອນສະໄໝມີພະເຈົ້າຈັກກະພັດ. ພະເຈົ້າຈັກກະພັດນີ້ສາມາດຄອບຄອງໂລກທັງໂລກເດ້, ນຳມາໄດ້ເນາະ. ແມ້ແຕ່ມະເຫສີຂອງເພິ່ນກໍຕ້ອງມາຈາກອຸດຕະລະກຸລຸທະວີບ. ມະເຫສີຂອງພະເຈົ້າຈັກກະພັດນີ້ ຍາມໜາວກໍກອດອຸ່ນ, ຍາມຮ້ອນກໍກອດເຢັນ. ບໍ່ທຳມະດາເນາະ. ອັນນີ້ເວົ້າເພີ່ມເຕີມໃຫ້ຟັງຊື່ໆເດີ. ແລະມີເດືອນມີດາວ ມີພະອາທິດປະຈຳ. ເພິ່ນເວົ້າຮອດເສັ້ນຜ່າສູນກາງຂອງພະຈັນນີ້ນະ 49 ໂຍດ. ກ້ອນພະຈັນທັງກ້ອນເລີຍເປັນເງິນ, ສຳເລັດດ້ວຍແຮ່ເງິນ, ເປັນກ້ອນເງິນ, ແຕ່ວ່າ 49 ໂຍດ. ພະອາທິດນີ້ສຳເລັດດ້ວຍທອງ 50 ໂຍດ, ກວ້າງກວ່າພະຈັນ 1 ໂຍດ. ຄັນມື້ໃດກໍຕາມ ມັນໂຄຈອນໄປບົດບັງກັນ ກໍຈະມີປາກົດການເນາະ. ບາງເທື່ອກໍສຸລິຍະຄາດກໍມີເດ້ເນາະ, ພະຈັນບັງ ແຕ່ມັນຍັງເຫັນແສງອອກມາໜ້ອຍໜຶ່ງແມ່ນບໍ່? ເນື່ອງຈາກວ່າມັນນ້ອຍກ່ອນ ຈັ່ງຊີ້ລະ. ເວົ້າງ່າຍໆຄືພະອົງຮູ້ທຸກສິ່ງທຸກຢ່າງນັ້ນແຫຼະ, ເອີ້ນວ່າຮູ້ແຈ້ງໂລກ. ອັນນີ້ໜ້າຈະບໍ່ໄດ້ອະທິບາຍຫຼາຍປານໃດ. ບົດວ່າ ອະນຸດຕະໂລ ປຸລິສະທຳມະສາລະຖີ. ອັນນີ້ ຊົງເປັນສາລະຖີຜູ້ຝຶກບຸລຸດ ບຸກຄົນທີ່ຄວນຝຶກທີ່ຍອດຢ້ຽມ. ຄວາມວ່າເຖິງຄວາມນັບວ່າເປັນສາລະຖີຜູ້ຝຶກ. ມ້າຄືບຸລຸດທີ່ຄວນຝຶກ ຄືອາດຝຶກໃຫ້ສຳເລັດໄດ້ຢ່າງຍອດຢ້ຽມ, ເພາະຫາຜູ້ສະເໝີເໝືອນບໍ່ໄດ້. ບໍ່ມີບຸກຄົນໃດກໍຕາມທີ່ຈະເໝືອນກັບພະພຸດທະເຈົ້າໃນບັນດາການຝຶກຄົນເນາະ. ກ່ຽວກັບການຊົງຝຶກບຸລຸດທີ່ຄວນຝຶກເຫຼົ່ານັ້ນໃຫ້ສຳເລັດຄຸນວິເສດທັງຫຼາຍ ທາງຝ່າຍໂລກິຍະ ຄືສະມາບັດ 8 ພ້ອມທັງອະພິນຍາຫ້າ, ທາງຝ່າຍໂລກຸດຕະລະ ຄືພະອະລິຍະຜົນທັງສີ່ ໂດຍການທີ່ບຸລຸດເຫຼົ່ານັ້ນນັ່ງຄູ່ບັນລັງພຽງຄັ້ງດຽວເທົ່ານັ້ນເປັນຕົ້ນ ຕາມສົມຄວນແກ່ອຸປະນິໄສ. ເຮົາເຄີຍເຫັນຄົນຝຶກຊ້າງຝຶກມ້າບໍ່? ຄົນຝຶກສັດເນາະ ແມ່ນຜູ້ໃດກໍຕາຍຊ່ວງໜຶ່ງ ຂ່າວດັງໆ ອັນປາລຸ ປາສະຫຼາມກິນ ປາວານບໍ່? ປາວານເນາະ. ຮະ? AI ຫວາ? ອໍ ນຶກວ່າເຂົາອອກຂ່າວດັງນີ້ ບໍ່ແມ່ນເນາະ. ມັນກິນອີ່ຫຍັງ? ມັນຈະກິນສັດນ້ຳນີ້ແຫຼະ ແຕ່ວ່າມັນບໍ່ໄດ້ກິນຄົນ. ແມ່ນບໍ່? ແຕ່ຄົນກໍຍັງກິນຄົນນະ. ໃນບັນດາຄົນທີ່ຝຶກສັດນີ້ເນາະ ສາມາດຝຶກແບບໃດກໍໄດ້ແມ່ນບໍ່? ຝຶກສັດໃຫ້ສະຫຼາດອາດຮູ້ ໃຫ້ໄຫ້ກະໄຫ້ ໃຫ້ຫົວກະຫົວແມ່ນບໍ່? ຄົນເອົາງູພິດໄປຝຶກໄດ້ສະບາຍເນາະ, ຈັບລິງໄປຝຶກໄດ້ສະບາຍ, ຈັບມ້າໄປຝຶກໄດ້ສະບາຍ, ສັ່ງໃຫ້ເຮັດຫຍັງກະເຮັດ, ສັ່ງໃຫ້ໄປໃສກະໄປ. ໃນສະໄໝອະດີດເນາະ, ອັນນີ້ມີມາໃນ ໜ້າຈະເປັນຄຸດທະນິກາຍຊາດົກ ຄຳອະທິບາຍ. ເພິ່ນບອກວ່າສະໄໝກ່ອນນີ້ນະ ພະມະຫາກັດສະປະນີ້ນະ ເຄີຍເປັນນາຍຄວານຊ້າງ, ເປັນນາຍຄວານຊ້າງ. ພະໂພທິສັດອະດີດຊາດຂອງພະສີອະລິຍະເມດໄຕນີ້ນະ ມາເກີດເປັນຊ້າງ. ເມື່ອມາເກີດເປັນຊ້າງແລ້ວກະ ພະມະຫາກັດສະປະກໍເລີຍສັ່ງໃຫ້ຊ້າງໂຕນີ້ນີ້ນະ ເອົາໂອ້ງຕີນຂອງມັນໄປຢຽບໃສ່ກ້ອນໄຟ ກ້ອນເຫຼັກຮ້ອນໆ. ຊ້າງໂຕນີ້ກໍເຮັດຕາມ, ເຈັບປວດທຸກທໍລະມານ ແຕ່ກໍເຮັດ. ໃນຄວາມຝຶກໄດ້ຫັ້ນນະ ເພິ່ນຝຶກໄດ້ດີເນາະ. ສຸດທ້າຍ ຫຼັງຈາກຕາຍແລ້ວກໍໄປເກີດ ໄປແຍກຍ້າຍກັນໄປ. ແຕ່ພະມະຫາກັດສະປະນີ້ນະ ໂອ້ຍ ອາດຕະມາເວົ້າພາດ ຂໍອະໄພ. ພະໂພທິສັດ ຄືພະສີອານນີ້ເປັນນາຍຄວານຊ້າງ. ເມື່ອກີ້ອາດຕະມາວ່າພະມະຫາກັດສະປະແມ່ນບໍ່? ປ່ຽນໃໝ່ເດີ້. ໂອ້ ບໍ່ແມ່ນຈື່ກັນໄປແລ້ວບໍ່ຈັກ? ບໍ່ຈື່ດອກ. ເວົ້າອີກລອບໜຶ່ງ, ພະສີອະລິຍະເມດໄຕນີ້ນະ ເປັນນາຍຄວານຊ້າງ. ພະມະຫາກັດສະປະນີ້ໄປເກີດເປັນຊ້າງຂອງເພິ່ນ. ໄປເປັນຄວານຊ້າງແລ້ວເພິ່ນລະໃຫ້ໄປຈັບ ໃຫ້ໄປຢຽບໃສ່ກ້ອນເຫຼັກແດງຫັ້ນນະ. ເຈັບປວດທຸກທໍລະມານ. ຝຶກໄດ້ດີ, ຝຶກໄດ້ດີຂະໜາດນັ້ນ. ຜົນສຸດທ້າຍນີ້ລະ ຫຼັງຈາກນັ້ນກໍແຍກຍ້າຍກັນໄປ. ພະມະຫາກັດສະປະຈາກຊ້າງກໍມາກາຍເປັນພະກັດສະປະ ແລະກໍບັນລຸເປັນພະອະລະຫັນ. ແຕ່ເປັນພະອະລະຫັນແລ້ວເພິ່ນອະທິຖານ, ອະທິຖານໃຫ້ພູເຂົາສອງພູເຂົານີ້ນະ ຈົ່ງແນບຮ່າງກາຍເພິ່ນໄວ້ ບໍ່ໃຫ້ຜູ້ໃດສາມາດທີ່ຈະທຳລາຍໄດ້. ຕາຍແລ້ວໄດ້ແຕ່ອະທິຖານໄວ້ ຈົນກວ່າພະສີອານຈະມາອຸບັດໃນໂລກ ແລ້ວພະສີອານຈະເອົາມາເຜົາຢູ່ເທິງຝ່າມືເພິ່ນ. ຂໍໂທດທີ່ພະສີອານນີ້ເຄີຍເຮັດແບບນັ້ນ. ອັນນີ້ເປັນເລື່ອງທີ່ເພິ່ນເລົ່າກັນມາເນາະ, ກໍຟັງນຳກັນແບບນີ້ເດີ້. ພະສີອານກໍເລີຍຕ້ອງໄດ້ສະເຫວີຍວິບາກນັ້ນ ເພິ່ນວ່າ. ວິບາກຄືຕ້ອງທໍລະມານເໝືອນກັບພະຍາຊ້າງທີ່ອັນນັ້ນ ເໝືອນກັບຊ້າງຫັ້ນ. ອັນນີ້ກໍຟັງນຳກັນຊື່ໆເດີ້. ອັນນີ້ເລົ່າສູ່ຟັງເດ້. ແຕ່ວ່າເທັດຈິງສ່ຳໃດ ອັນນັ້ນເຮົາບໍ່ສາມາດຮູ້ໄດ້, ກໍມີແຕ່ວ່າເພິ່ນເລົ່າກັນມາແບບນີ້. ດຽວນີ້ພູເຂົານັ້ນ ອາດຕະມາຈື່ຊື່ອື່ນບໍ່ໄດ້, ຈື່ໄດ້ແຕ່ວ່າກຸລຸປາ ມາຈາກຄຳວ່າກັດສະປະ. ຍ່າງຂຶ້ນໄປນີ້ ເປັນພັນໆຂັ້ນ ຂັ້ນໃດນີ້ນະ ຂຶ້ນໄປສູງເລີຍ, ເຂົາຈະໄປເຮັດເຈດີໄວ້ເທິງພູເຂົາ. ເຄີຍໄປແລ້ວຫວາ? ແໜ ເຫັນບໍ່ ມີສັກຂີພະຍານແລ້ວ. ກຸລຸປະເນາະ ອາດຕະມາຂຶ້ນໄປແຕ່ເຊົ້າຕັ້ງ ໂອ້ຍ ເຈັບຫົວ ມັນສູງເກີນໄປສຳລັບເຮົານະ ສູງເກີນໄປແລ້ວໜາວຕື່ມຫັ້ນນະ ເຈັບຫູເຂົ້າໄປ ເຈັບຫົວພ້ອມ. ໜ້າໄປຢູ່ເດ້ ຄັນມີໂອກາດໄປລະລຶກເຖິງຄຸນຂອງເພິ່ນເນາະ. ໂອ້ ພະມະຫາກັດສະປະນີ້ ເພິ່ນເປັນຜູ້ເລີດດ້ານທຸດົງຄຸນເດ້ ເປັນຜູ້ມີຄຸນນະທຳໃຫຍ່ ແຕ່ສຸດທ້າຍແລ້ວເພິ່ນກໍຕ້ອງຕາຍ ແຕ່ເພິ່ນອະທິຖານໄດ້ ຈຶ່ງບໍ່ໄດ້ມີການເຜົາສົບໂດຍປະການທັງປວງເລີຍ. ເພິ່ນນີ້ບໍ່ຄືພະອານົນເດ້ ພະອານົນນີ້ອະທິຖານຄືກັນ ຢ້ານຊາວບ້ານສອງຟາກນ້ຳຜິດກັນ ຕອນຊິຕາຍກໍໄດ້ເຂົ້າຊານຈະເລີນອະພິນຍາອະທິຖານ ຂໍຮ່າງກາຍຈົ່ງໄໝ້ຢູ່ກາງອາກາດ ແລະ ຂໍໃຫ້ກະດູກນີ້ແຕກອອກເປັນສອງສ່ວນໃຫ້ຄົນສອງຟາກນ້ຳ ຢ້ານຜິດກັນ ເພາະຄົນສອງຝັ່ງນ້ຳທີ່ເພິ່ນໄປອາໄສຢູ່ ຕ່າງກັນມາອຸປະຖາກເພິ່ນໝົດ ບໍ່ຄືກັນເນາະ. ພະອານົນເຜົາຕົວເອງ ຄຳວ່າເຜົາຕົວເອງບໍ່ແມ່ນເຜົາຕອນເປັນເດ້ ເຜົາຕອນຕາຍ ແຕ່ເພິ່ນອະທິຖານດ້ວຍອຳນາດຂອງລິດເພິ່ນນະ ດ້ວຍອຳນາດຂອງອະພິນຍາເຈັດ ແລ້ວເພິ່ນປະລິນິບພານຢູ່ກາງອາກາດແລ້ວ ເຕໂຊທາດກໍໄໝ້ ກະດູກກໍແຕກອອກເປັນສອງສ່ວນ ແລ້ວກໍໄປລົງຢູ່ທັງສອງຝັ່ງນ້ຳ. ອາຈານເມກກໍອະນາຄົດອາດຈະເປັນແບບນັ້ນແຫຼະ. ບໍ່ແນ່ເດ້ອາຈານເວດເນາະ ບາງເທື່ອໄດ້ອະພິນຍາມາເດ້ອາຈານເວດ ເອົາແທ້ຂຶ້ນມານີ້ບໍ່ແນ່ເດ້ນີ້ ໜີໄປຢູ່ປ່າຜູ້ດຽວເນາະ ໄປບວດເປັນລືສີອາຈານເວດເນາະ. ບໍ່ແມ່ນຫຸງຫາເຂົ້າປາອາຫານບໍ່ໄດ້ເດ້ກັນ. ອາດຕະມານີ້ເຄີຍຄິດເດ້ ມີຊ່ວງໜຶ່ງອາດຕະມາເຄີຍຄິດຢາກຈະສິກ ຢາກສິກບໍ່ແມ່ນຫຍັງ ສົງໄສການບວດ ຂ້ອຍບວດຂຶ້ນບໍ່ນໍ ຂ້ອຍບວດຂຶ້ນບໍ່ ມັນສົງໄສການສວດກຳມະວາຈາ ສົງໄສເລື່ອງສີມາ ສົງໄສເລື່ອງສົມບັດຕ່າງໆຫັ້ນນະ ກໍເລີຍວ່າຊິໄປບວດເປັນລືສີ ຊິວ່າຊິໄປຢູ່ປ່າຜູ້ດຽວ ຊິຢູ່ປ່າພຸ້ນກໍຫາຫົວມັນໝາກໄມ້ກິນໄປ ຢູ່ປ່າຜູ້ດຽວມັນສະບາຍໃຈຊີ້ນະ ບໍ່ຕ້ອງກັງວົນ ມັນມີສິນແຄ່ສິນຫ້າກໍໄດ້ ສິນແປດກໍໄດ້ແລ້ວ ອັນລືສີ ສິນ 10 ນີ້ຖືວ່າເຮົາຮັກສາໄດ້ອັດຕະໂນມັດຢູ່ແລ້ວຊີ້ນະ ສ່ຳສິນຫ້າ ສິນແປດ ມັນກໍບໍ່ມີໂທດອີ່ຫຍັງອີກເຮົານີ້ນະ ຄິດຫັ້ນນະ. ອັນນີ້ສິນຫຼາຍພັນຂໍ້ ບັດນີ້ພໍ່ພະລະດອນ ດຽວກໍຜິດ ດຽວກໍພາດ ດຽວກໍຜິດ ດຽວກໍພາດ ຈອບຈະຊິໄປນະລົກຢູ່ຕະຫຼອດນີ້. ຜິດສິນແລ້ວກໍຈະເລີນຊານອະພິນຍາອີ່ຫຍັງກໍບໍ່ໄດ້ ເຄີຍຄິດແບບນັ້ນເລີຍເດ້ ກໍບໍ່ແນ່ເດ້ ຄວາມຄິດນັ້ນຍັງຝັງຢູ່ໃນໃຈຢູ່ເດ້ ມັນຍັງເຄີຍມີ ແລະ ມັນອາດຈະມີເດ້ ອາດຈະມີຕໍ່ໄປ. ກໍຄິດຢູ່ວ່າຢາກຈະໂດດດ່ຽວດຽວດາຍຫັ້ນນະ ຢາກຈະໄປເປັນ ມີອິດສະຫຼະດີຫັ້ນນະ. ບໍ່ມີຫົວມັນໝາກໄມ້ ຂ້ອຍກໍໄປຫາ ບໍ່ມີຫົວມັນກໍກິນໃບໄມ້ນັ້ນແຫຼະ ອີ່ມທ້ອງແລ້ວກໍປະຕິບັດທຳເນາະ ຍ່າງຈົງກົມ ນັ່ງສະມາທິໄປຊີ້ ຄືຊິມີຄວາມສຸກຫັ້ນນະ ບໍ່ຕ້ອງຫຍຸ້ງວ່າ ໂອ້ຍ ມື້ນີ້ຊິໄປຂາຍເຄື່ອງອອນລາຍອີ່ຫຍັງເນາະ ຄືແມ່ອອກແອນນີ້ເນາະ ແມ່ອອກແອນນີ້ ລູກຄ້າຊິບໍ່ນັ້ນບໍ່ເນາະ ໃຜເດ້ຊິມາຕໍ່ລາຄາອີກ ຄິດຫຼາຍເດ້. ອັນນີ້ມັນມີພ້າດວງໜຶ່ງ ມີກັບໄຟຈັກໜ່ອຍເນາະ ພໍດັງໄຟໄດ້ ດົນໆ ຈັ່ງລົງມາຫາກັບໄຟເທື່ອໜຶ່ງ. ດຽວນີ້ເພິ່ນມີໂຊລາເຊວຕື່ມອີກຊ້ຳເນາະ. ໂອ້ຍ ໄປຢູ່ກາງພູເຂົາຄວາຍແລ້ວກໍສະບາຍແລ້ວນີ້. ມັນກະຊິເປັນອິດສະຫຼະດີ ອາດຕະມາຄິດວ່ານະ ເປັນອິດສະຫຼະດີ. ວຸ່ນວາຍເດເນາະ ຢູ່ໃນໂລກນີ້ກໍວຸ່ນວາຍ ເຮັດຖືກໃຈຜູ້ໜຶ່ງ ບໍ່ຖືກໃຈຜູ້ໜຶ່ງ ທັງໆທີ່ເຮັດດີນະ ບາງເທື່ອນະ ກໍຍັງບໍ່ຖືກໃຈຜູ້ນີ້ ບໍ່ຖືກໃຈຜູ້ນັ້ນຢູ່. ໄປຢູ່ຜູ້ດຽວໃຫ້ມັນແລ້ວຊະເນາະ. ພວກເຈົ້າເຮັດຫຍັງກໍເຮັດກັນເອງເລີຍເດີ ຊີ້ເນາະ. ແຕ່ຈັ່ງໃດກໍຕ້ອງຈົບເນາະ ຍັງຈົບປະລິເສດເກົ່າ. ເວົ້າສູ່ຟັງເນາະ ມື້ກີ້ນີ້ວ່າ ຄົນທັງຫຼາຍເວລາຝຶກສັດນີ້ນະ ສາມາດຝຶກໃຫ້ເຮັດແບບໃດກໍໄດ້ ເຮັດຈັ່ງໃດກໍໄດ້. ແຕ່ວ່າພະພຸດທະເຈົ້ານີ້ຝຶກບຸລຸດທີ່ຄວນຝຶກໃຫ້ນັ່ງຢູ່ບ່ອນດຽວ ສາມາດບັນລຸອະລະຫັນໄດ້ເລີຍ. ບັນລຸໂສດາບັນກໍໄດ້ ສະກະທາຄາມີກໍໄດ້ ອະນາຄາມີກໍໄດ້ ບັນລຸອະລະຫັນກໍໄດ້ເລີຍ ນັ່ງຢູ່ບັນລັງດຽວ. ຢ່າງເຊັ່ນການເທດໃຫ້ພວກລູກສິດຂອງ ພະສາລີບຸດ ພະໂມກຄັນລານະແມ່ນບໍ່? ຫຼືວ່າພວກຊະດິນຈຳນວນ 1000 ລູກນ້ອງຂອງຊະດິນສາມພີ່ນ້ອງເຫຼົ່ານັ້ນ ເທດໃນບາດດຽວກໍບັນລຸອະລະຫັນໄດ້ ແລະ ຫຼາຍໆຄົນອີກ ຫຼາຍໆຄົນຟັງທຳແລ້ວບັນລຸໄດ້ເລີຍ ຫຼາຍໆຄົນ. ສະນັ້ນພະອົງຈຶ່ງເປັນຍອດຂອງບຸລຸດ ຜູ້ຝຶກບຸລຸດທີ່ຄວນຝຶກ. ບໍ່ແມ່ນຝຶກທຸກຄົນເດ້ ຝຶກບຸລຸດທີ່ຄວນຝຶກ ໝາຍເຖິງຜູ້ມີອຸປະນິໄສ ມີອັດທະຍາໄສ ມີອິນຊີສົມບູນເນາະ. ຄັນຝຶກບໍ່ໄດ້ແບບນັ້ນ ພະອົງກໍຝຶກແນວອື່ນ. ຄັນຝຶກບໍ່ໄດ້ເລີຍ ຈະເຮັດຈັ່ງໃດ? ຂ້າຖິ້ມ. ຂ້າຖິ້ມໃນທີ່ນີ້ໝາຍເຖິງການບໍ່ບອກ ບໍ່ສອນ ບໍ່ໂອ້ ບໍ່ລົມນຳ ເອີ້ນວ່າການຂ້າຖິ້ມໃນອະລິຍະວິໄນນີ້ເນາະ. ພະອົງຈຶ່ງຊື່ວ່າເປັນຜູ້ສັ່ງສອນ ຂໍອະໄພ ຜູ້ຝຶກບຸລຸດທີ່ຄວນຝຶກ. ຝຶກໃຫ້ໄດ້ສະມາບັດກໍໄດ້ ຝຶກໃຫ້ໄດ້ໂລກຸດຕະລະທຳກໍໄດ້. ຝ່າຍໂລກິຍະຄືສະມາບັດ 8 ແມ່ນຫຍັງລະ? ປະຖົມມະຊານ ທຸຕິຍະຊານ ຕະຕິຍະຊານ ຈະຕຸດຖະຊານ ອາກາສານັນຈາຍະຕະນະ ວິນຍານັນຈາຍະຕະນະ ອາກິນຈັນຍາຍະຕະນະ ເນວະສັນຍານາສັນຍາຍະຕະນະ. ອືດໂພດ ແມ່ນອີ່ຫຼີເນາະ ບໍ່ເວົ້ານຳໝູ່ເລີຍ ຫວງຄຳເວົ້າໂພດ. ບັດເວົ້າສັບເພເຫລານ ໂອ້ຍ ອະພິນຍາ 5 ເດ້ ຄືຫຍັງແດ່? ອິດທິວິທາ ທິບພະໂສຕະ ປະລະຈິດຕະວິຊານະນາ ປຸບເພນິວາສານຸສະຕິຍານ ຈຸຕູປາຕະຍານ. ຈຸຕູປາຕະຍານ ຈຸຕູປາຕະຍານນະ ຕາມສົມຄວນແກ່ອັດທະຍາໄສເດີ. ເອົາ ມາຕໍ່ບາດນີ້ ຄຳວ່າ ສັດຖາເທວະມະນຸດສານັງ. ສັດຖາເທວະມະນຸດສານັງ ຊົງເປັນພະສາສະດາຂອງເທວະດາ ແລະ ມະນຸດທັງຫຼາຍ. ສາສະດາແປວ່າຫຍັງ? ສາສະດານີ້ນະ ໄອ້ສັດຖາຕົວນີ້ ສັດຖາ ສັດຖາກໍຄືຄູ ຜູ້ສັ່ງສອນ ມາຈາກສາສະທາດ ລົງລັດຖຸປັດໄຈ ພາສາບາລີ. ລົບຕົວນີ້ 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 ເຫຼືອແຄ່ສັດຖຸ. ເອົາສັດຖຸມາລົງວິພັດ ກໍເລີຍກາຍເປັນສັດຖາ. ສັບເດີມແທ້ຄືສັດຖຸ. ສັບເດີມແທ້ມັນເຫຼືອແຄ່ສັດຖຸ. ສັດຖຸມາລົງສິວິພັດ ກໍມີການແປງຕົວເນີ້ຍກັບຕົວນີ້ໃຫ້ເປັນສະຫຼະອາ ກໍເລີຍກາຍເປັນສັດຖາບາດນີ້ ແປວ່າຜູ້ສັ່ງສອນ ຜູ້ສັ່ງສອນ. ບຸກຄົນໃດເປັນຜູ້ສັ່ງສອນຜູ້ອື່ນ ບຸກຄົນນັ້ນຊື່ວ່າສັດຖຸ. ຄັນເຫັນຄົນວ່າສັດຖຸ ສັດຖຸ ຢ່າເວົ້າວ່າໝູ່ເວົ້າບໍ່ຖືກເດີ. ໝູ່ຮູ້ບາລີ. ມັນບໍ່ແມ່ນສັດຖຸ ມັນເປັນສັດຖາ ອາຊິວ່າເນາະ. ຢ່າໄປຖຽງເຂົາເຈົ້າ ເຂົາເຈົ້າຮຽນບາລີມາ. ສັບເດີມມັນຄືສັດຖຸ ຄ້າຍໆສັດຕານັງຫັ້ນນະ ແມ່ນນ້ອຍ. ສັດຕານັງ ສັບເດີມມັນຄືສັດຕະ ເອົາມາລົງນັງວິພັດ. ເມື່ອລົງນັງວິພັດແລ້ວກໍທີຄ່າເປັນອາ ເອົາຕະບວກອາ ກໍເລີຍກາຍເປັນສັດຕານັງ. ໄອ້ນັງຕົວນີ້ມັນແປວ່າແກ່ ເພື່ອ ຕໍ່ ກໍໄດ້ ມັນແປວ່າແຫ່ງ ຂອງ ເມື່ອ ກໍໄດ້. ອ້າວ ຂອງສັດທັງຫຼາຍກໍໄດ້ ແຫ່ງສັດທັງຫຼາຍກໍໄດ້ ເມື່ອສັດທັງຫຼາຍກໍໄດ້ ແກ່ສັດທັງຫຼາຍກໍໄດ້ ເພື່ອສັດທັງຫຼາຍກໍໄດ້ ຕໍ່ສັດທັງຫຼາຍກໍໄດ້. ເນີ້ຍ ໄອ້ຕົວເນີ້ຍມັນແປວ່າແກ່ ເພື່ອ ຕໍ່ ແຫ່ງ ຂອງ ເມື່ອ ສັດທັງຫຼາຍ ແຫ່ງ ຂອງ ເມື່ອ ທັງຫຼາຍ. ເອົາໄປບວກກັບຄຳໃດ ເກີນເທົ່ານັ້ນ. ເອົາສົມມຸດມາບວກກັບສັດຖຸ ມັນກໍເປັນສັດຖານັງ. ອ້າວ ເອົາສັດຖຸມານະ ສົມມຸດບວກກັບສັດຖຸ ເອົາລົງນັງມາ ມັນມີການແປງນີ້ນະ ແປງອຸຕົວນີ້ເປັນອະ ແລ້ວກໍເອົາອະນີ້ເປັນອາອີກເທື່ອໜຶ່ງ ເ ເອົາບວກກັນກໍເລີຍກາຍເປັນ ສັດຖານັງ ຫຼື ສັດຖາລານັງກໍໄດ້ ສັດຖາລານັງກໍໄດ້ເດ້ ຫຼືມັນເປັນສັດຖາລານັງກໍໄດ້. ເຊິ່ງໄອ້ນັງນີ້ມັນປະກອບຂອງມັນເພື່ອຫຍັງ? ເພື່ອໃຫ້ຮູ້ວ່າມັນແປວ່ານີ້ ແປວ່າແຫ່ງ ຂອງ ເມື່ອ ແປວ່າແກ່ ເພື່ອ ຕໍ່ ຊື່ໆ. ອາດຕະມາກໍເລີຍເວົ້າວ່າຄຳເຊື່ອມ ມັນເປັນຄຳເຊື່ອມຊື່ໆ. ດຽວນີ້ເຮົາລະໄປຫຼົງສັດຖາ ໄປຫຼົງອັນສັດຕາຢູ່ເດ້ພວກເຮົານີ້ ກາຍເປັນສັດຕານັງ. ແລ້ວຄຳວ່າ ສັດຕະບຸລຸດກັບສັບບຸລຸດ ຄຳໃດໃຊ້ຖືກໃຊ້ໄດ້? ຄວາມຈິງລະສັບ ສັບປຸລິສະ ມັນມາຈາກສັບ ສັບປຸລິສະ. ສັບປຸລິສະ ແປວ່າສັດບຸລຸດ. ຄັນເວົ້າຕົງໆຄືສັບຫັ້ນແຫຼະ ແຕ່ວ່າອ່ານແປ ເວລາຂຽນມາຂຽນເປັນສັດບຸລຸດ. ແລ້ວເຫັນວ່າອາຈານບາງອົງເພິ່ນກໍຍັງເວົ້າຢູ່ ສັດຕະບຸລຸດ ສັດຕະບຸລຸດ ບໍ່ຖືກກັນໂດຍຕົງນະ. ບໍ່ຖືກ. ເອີ້ນວ່າສັດບຸລຸດລະຖືກ. ສັດບຸລຸດ. ສັດບຸລຸດນີ້ຖືກ ຄັນສັດຕະບຸລຸດລະບໍ່ຖືກ. ແຕ່ວ່າເຂົ້າໃຈກັນໄປແລ້ວຫັ້ນນະ. ຄັນເວົ້າໃຫ້ແທ້ໆກໍຄືສັບບຸລຸດ ສັບບຸລຸດ ຫຼື ສັດບຸລຸດ. ສັດຕະລະແມ່ນບໍ່ໄດ້ແຫຼະ ສັດຕະມັນແປວ່າເຈັດຕົວນັ້ນນະ. ພໍເຂົ້າໃຈເທົ່ານີ້ເນາະ. ສະແດງວ່າ ສັດຖາເທວະມະນຸດສານັງ ນີ້ຄືເປັນຜູ້ສັ່ງສອນຂອງເທວະດາ ແລະ ມະນຸດທັງຫຼາຍ. ເພິ່ນເລີຍແປວ່າເປັນພະສາສະດາຂອງເທວະດາ ແລະ ມະນຸດ. ຄຳວ່າສາສະດາ ເຫັນບໍ່? ສາສະດາຈານ ສາສະດາຈານ ອີ່ຫຍັງຫັ້ນນະ ມາຈາກພວກນີ້ແຫຼະເນາະ. ສາສະດາຈານຫັ້ນນະ ຄວາມວ່າຊົງດຳລົງຢູ່ໃນຖານະພະສາສະດາຂອງເທວະດາ ແລະ ມະນຸດທັງຫຼາຍ ເພາະຊົງອະນຸສາດສັ່ງສອນ. ອະນຸສາດຄືຕາມສັ່ງສອນນັ້ນເອງ. ຄວາມຈິງອະນຸສາດກໍແປວ່າສັ່ງສອນ ແຕ່ວ່າຄືວ່າໃນພາສາລາວເນາະ ອະນຸສາດ ແລ້ວກໍບໍ່ພໍ ຕື່ມມາອີກ ທັງສັ່ງສອນພ້ອມ. ເພາະຊົງອະນຸສາດສັ່ງສອນເທວະດາ ແລະ ມະນຸດທັງຫຼາຍເຫຼົ່ານັ້ນ ດ້ວຍປະໂຫຍດສາມ. ປະໂຫຍດສາມຄືຫຍັງແດ່? ທິດຖະທຳມິກັດຖະ ປະໂຫຍດໃນອັດຕະພາບນີ້, ສຳປະລາຍິກັດຖະ ປະໂຫຍດໃນອັດຕະພາບໜ້າ, ປະລະມັດຖະ ປະໂຫຍດຢ່າງຍິ່ງຄືນິບພານ. ປະລະມັດຖະຄືສູງສຸດ ຫຼື ປະເສີດຫັ້ນນະ ປະລະມັດຖະນີ້ເນາະ ປະເສີດສຸດ. ແມ່ນຫຍັງປະເສີດສຸດນະ? ປະໂຫຍດປະເສີດສຸດກໍຄືນິບພານ. ທິດຖະທຳມິກັດຖະປະໂຫຍດ ຄຳສອນບາງຢ່າງໄດ້ປະໂຫຍດໂລກນີ້ ຢ່າງເຊັ່ນ ເພິ່ນສອນໃຫ້ພໍ່ກັບແມ່ລູກເຮັດດີຕໍ່ກັນ ໄດ້ປະໂຫຍດບໍ່? ໄດ້ປະໂຫຍດ. ສອນໃຫ້ຊອກມາຫາເງິນຫາຄຳກໍສອນແມ່ນບໍ່? ຂະຫຍັນໝັ່ນພຽນ ຢ່າກຽດຄ້ານເດີ ຮູ້ຈັກຮັກສາເດີ ຄົບມິດດີແດ່ ໃຊ້ຊີວິດພໍພຽງ ຈະມີຊັບ ຈະມີສຸກ ແມ່ນບໍ່? ເພິ່ນກໍສອນ ສອນຮອດໂຈນພຸ້ນນະ. ຢ່າໄປປຸ້ນໄກ່ຫຼາຍ ຢ່າປຸ້ນຂອງເຂົາໝົດ ຢ່າໄປຂົ່ມເຫງລັງແກເຈົ້າຊັບ ເພິ່ນກໍວ່າຈັ່ງຊີ້ເນາະ. ສອນຮອດໂຈນພຸ້ນນະ ບໍ່ແມ່ນສອນໃຫ້ເປັນໂຈນເດ້ ສອນວ່າໂຈນແບບໃດຈະວິບັດ ໂຈນແບບໃດຈະຈະເລີນ ເພິ່ນກໍສອນ. ສອນສັດເດຍລະສານກໍສອນໃຫ້ມີຄຸນນະທຳຂອງສັດເດຍລະສານ ຢ່າງເຊັ່ນສອນພະຍານາກແມ່ນບໍ່? ໄປຮັກສາສິນອຸໂບສົດຊະ ເຈົ້າຮັກສາສິນອຸໂບສົດແລ້ວຈະໄດ້ອັດຕະພາບເປັນມະນຸດ ແລ້ວຄ່ອຍມາຈະເລີນມັກ ຈັ່ງຄ່ອຍບັນລຸມັກຜົນນິບພານ ມັນກໍສອນໄປ. ອັນນີ້ປະໂຫຍດໂລກນີ້ເນາະ ຢູ່ຜາສຸກບໍ່? ເອົາ ຢ່າງເຊັ່ນຢາມະຫາສະເໜ່ ອາດຕະມາມັກເວົ້າ ເອີ້ນວ່າຄາຖາມະຫາສະເໜ່ຊະ ທານ ປິຍະວາຈາ ອັດຖະຈະລິຍາ ສະມານັດຕະຕາ ການແບ່ງປັນ ການເວົ້າຈາອ່ອນຫວານຕໍ່ກັນ ການປະພຶດແຕ່ສິ່ງທີ່ເປັນປະໂຫຍດຕໍ່ກັນ ແລະ ການມີຕົນສະເໝີກັນ ເຫຼົ່ານີ້ເອີ້ນວ່າ ທຳເຄື່ອງສົງເຄາະໂລກ ເຮັດໃຫ້ໂລກໝູນໄປໄດ້ ຄືໃຫ້ເຈົ້າຢູ່ຜາສຸກນຳກັນໃນປັດຈຸບັນນັ້ນ. ຄັນມີທຳເຫຼົ່ານີ້ ເພິ່ນກໍສອນເນຍ ສອນປະໂຫຍດໂລກນີ້ ຫຼາຍໆອັນຫຼາຍຢ່າງເນາະ. ປະໂຫຍດໂລກໜ້ານີ້ລະ ສຳປະລາຍິກັດຖະນີ້ ປະໂຫຍດໂລກໜ້າ ປະໂຫຍດໂລກໜ້າຄືຫຍັງ? ຄືເຂົ້າເຖິງສຸຄະຕິໂລກສະຫວັນ ຫຼື ເກີດມາໃນພົບຊາດກັນດານ ເຈົ້າຈະໄດ້ ປັນຜູ້ເກີດໃນຕະກຸນສູງ, ມີຜິວພັນວັນນະງົດງາມ, ມີຊັບສົມບັດໄດ້ໃຊ້ສອຍ ແມ່ນບໍ່? ເພິ່ນກໍສອນ ສອນປະໂຫຍດໂລກໜ້າ. ປະໂຫຍດຢ່າງຍິ່ງຄືພະນິບພານ ຄືສອນໃຫ້ລະອັດຕາໂຕຕົນ, ລະສິ່ງທີ່ຍຶດໝັ້ນຍຶດຖືຕ່າງໆ ແມ່ນບໍ່? ກໍສອນໄປນີ້ແຫຼະ, ພະພຸດທະເຈົ້າກໍສອນ ປະໂຫຍດຢ່າງຍິ່ງຄືພະນິບພານ. ສະນັ້ນ ພະອົງຊື່ວ່າເປັນຄູຂອງເທວະດາທັງຫຼາຍ, ເພາະບໍ່ໄດ້ສອນແຕ່ມະນຸດ, ເທວະດາກໍສອນ, ແມ້ກະທັ່ງສັດເດຍລະສານກໍສອນ ແມ່ນບໍ່? ສອນເທວະດາ ສອນຕອນໃດລະ? ຂັ້ນຕອນສະແດງອະພິທຳ ຖືວ່າໂດຍຕົງເລີຍເນາະ, ເປັນຫຼາຍໝື່ນໂກດບັນລຸທຳ. ສະແດງທຳມະຈັກກັບປະວັດຕະນະສູດ ພົມ 18 ໂກດບັນລຸທຳເນາະ. ເອົາຕົວບຸກຄົນມາເບິ່ງດູ. ຢ່າງເຊັ່ນໄປສອນອາລະວະກະຍັກ, ເຂົ້າໄປສູ່ສະຖານທີ່ຢູ່ຂອງອາລະວະກະ, ອາລະວະກະມາຊິຂ້າພະພຸດທະເຈົ້າ, ຊິຂ້າພະພຸດທະເຈົ້າເດ້, ເອີ້ນພຸດທະເຈົ້າອອກມາດຽວນີ້. ພຸດທະເຈົ້າກໍອອກໄປ, ເຂົ້າໄປ, ພະພຸດທະເຈົ້າກໍເຂົ້າ, ອອກມາ, ພະພຸດທະເຈົ້າກໍອອກ, ເຂົ້າໄປ, ພຸດທະເຈົ້າກໍເຂົ້າ, ອອກມາ, ເຂົ້າໄປ, ສາມລອບ. ລອບທີສີ່ນີ້ລະ ອອກມາ. ໂອ້ຍ ຂ້ອຍບໍ່ອອກແລ້ວເດ້, ເຈົ້າຊິເຮັດຫຍັງເຈົ້າກໍເຮັດເດີ, ຂ້ອຍບໍ່ອອກແລ້ວ, ອອກສາມເທື່ອແລ້ວ. ຄັນຊິບໍ່ອອກຕັ້ງແຕ່ທີແລກຫັ້ນນະ, ຢ້ານໃຈລາວເສຍຫາຍເຮງ. ຄັນລາວບໍ່ອອກລາວອອກ, ບໍ່ເຂົ້າລາວເຂົ້າ, ສະແດງວ່າເຊື່ອຄວາມລາວແດ່ແຫຼະຫັ້ນນະ, ໃຈລາວກໍຈະອ່ອນລົງ. ບາດລອບທີສີ່ນີ້ບໍ່ ຂ້ອຍບໍ່ໄປແລ້ວ, ໃຈລາວເລີ່ມອ່ອນແລ້ວ. ຄັນຊັ້ນເຈົ້າຈົ່ງຕອບຄຳຖາມຂ້ອຍ, ຄັນເຈົ້າຕອບຄຳຖາມຂ້ອຍບໍ່ໄດ້ນີ້ນະ, ຂ້ອຍຈະສີກເຈົ້າອອກເປັນຊິ້ນເປັນຊິ້ນ, ຂ້ອຍຈະເອົາມືຍັດເຂົ້າໄປທາງປາກ, ບີບຫົວໃຈເຈົ້າໃຫ້ສັ່ນໄຫວ, ໃຫ້ເປັນບ້າຫັ້ນນະ. ເວລາອະມະນຸດມັນຢາກສິງຄົນ, ຢາກໃຫ້ຄົນເປັນບ້ານີ້, ມັນສອດມືເຂົ້າໄປທາງຊ່ອງປາກ ແລ້ວບີບຫົວໃຈ. ເມື່ອຫະທະຍະວັດຖຸຄືໃຈນີ້ນະ ຖືກທໍລະມານ ກໍເປັນເຫດໃຫ້ໃຈຂອງເຮົາດີ້ນລົນ, ກໍເໝືອນຄົນບ້າ ມັນປ່ວງຢູ່, ເລີປ່ວງໄປຊີ້ນະ. ຫຼືວ່າຈະຈັບຂາສອງຂ້າງຂອງເຈົ້າຖິ້ມໄປຝັ່ງນ້ຳຄົງຄາຟາກພຸ້ນ ວ່າຊັ້ນ. ເຈົ້າຕອບຂ້ອຍເດີ, ຄັນຕອບບໍ່ໄດ້ນີ້ລະວັງ. ພະພຸດທະເຈົ້າກໍເລີຍບອກວ່າ ອາລະວະກະເອີຍ, ຂ້ອຍຍັງເບິ່ງບໍ່ເຫັນຜູ້ໃດໃນໂລກ, ພ້ອມທັງເທວະໂລກ, ມາລະໂລກ, ພົມມະໂລກ, ພ້ອມທັງສະມະນະພາມ, ເທວະດາ ແລະ ມະນຸດທັງຫຼາຍ, ໃຜຜູ້ໃດຜູ້ໜຶ່ງເລີຍຈະມາເຮັດໃຫ້ຂ້ອຍໄດ້ເໝືອນກັບທີ່ເຈົ້າເວົ້ານັ້ນ. ແຕ່ວ່າເຈົ້າຢາກຖາມອີ່ຫຍັງກໍຖາມຊະ. ແມ່ນຫຍັງເປັນຊັບເຄື່ອງປື້ມໃຈຂອງຄົນທັງຫຼາຍໃນໂລກ? ພະເຈົ້າກໍບອກ ສັດທາ. ແມ່ນຫຍັງຄົນປະພຶດດີແລ້ວເປັນເຫດນຳຄວາມສຸກມາໃຫ້? ທຳ ຄືກຳມະບົດທັງຫຼາຍ. ແມ່ນຫຍັງເປັນລົດທີ່ເລີດກວ່າໝູ່, ລົດຊາດທີ່ເລີດກວ່າໝູ່ໃນໂລກ? ລົດຂອງສັດຈະ. ບໍ່ວ່າຈະເປັນຄວາມຈິງໂດຍຄຳເວົ້າກໍຕາມ ຫຼື ປະລະມັດຖະ ຄືອະລິຍະສັດສີ່ອັນເປັນຄວາມຈິງກໍຕາມ, ເລີດທີ່ສຸດໃນໂລກ. ຜູ້ໃດກໍຕາມໄດ້ດື່ມດ່ຳລົດຂອງອະລິຍະສັດສີ່, ຜູ້ນັ້ນຖືວ່າໄດ້ລົດອັນປະເສີດທີ່ສຸດໃນໂລກ, ແມ່ນບໍ່? ການມີຊີວິດຢູ່ແບບໃດຈຶ່ງຊື່ວ່າມີຊີວິດຢູ່ຢ່າງປະເສີດ? ພະພຸດທະເຈົ້າກໍບອກວ່າ ການມີຊີວິດດ້ວຍປັນຍາ, ໝາຍເຖິງດຳເນີນຊີວິດໄດ້ດ້ວຍປັນຍາ, ມີປົກກະຕິພິນິດພິຈາລະນາ ຮິນຕອງໃສ່ໃຈໃນການກະທຳ ໃນຄຳທີ່ຈະເວົ້າຕ່າງໆ. ຕອບຄຳຖາມໄດ້. ໂອ້ ໜ້າອັດສະຈັນເລີຍນະນີ້. ບຸກຄົນຈະຂ້າມຫ້ວງນ້ຳໄດ້ດ້ວຍອີ່ຫຍັງ? ສັດທາ. ບຸກຄົນຂ້າມອັນລົບໄດ້ດ້ວຍອີ່ຫຍັງ? ຄວາມບໍ່ປະໝາດ. ບຸກຄົນຈະກ້າວລ່ວງທຸກໄດ້ດ້ວຍອີ່ຫຍັງ? ຄວາມພຽນ. ບຸກຄົນຈະບໍລິສຸດດ້ວຍອີ່ຫຍັງ? ປັນຍາ. ບັນລຸເປັນພະໂສດາບັນເບິ່ງນີ້. ພວກເຮົາຊິເປັນຈັ່ງໃດພວກເຮົາ? ຮະ? ມຶນຕາມອກໆ ຄືຕົວບົ້ງກະເລັນນີ້. ເພິ່ນເວົ້າຫຍັງບາ? ເພິ່ນເວົ້າຫຍັງເພິ່ນ? ເຫັນບໍ່? ເອົ້າ ກໍແມ່ນຕົວະ ແມ່ນບໍ່? ບັດເພິ່ນວ່າບັນລຸທຳແລ້ວ ບັດເຮົາລະເສີຍຢູ່. ທັງໆທີ່ຄຳເວົ້າດຽວກັນນີ້ ພະພຸດທະເຈົ້າເວົ້າແບບນີ້ ເປັນຫຍັງເຮົາບໍ່ຂ້າມພົ້ນຄືເພິ່ນ? ອໍ ສົມພໍແຫຼະ ພະພຸດທະເຈົ້າຈຶ່ງຊື່ວ່າ ສັດຖາເທວະມະນຸດສານັງ ຜູ້ສອນເທ ເທວະດາ ແລະ ມະນຸດທັງຫຼາຍ, ແຕ່ຕ້ອງສອນຕາມສົມຄວນແກ່ອັດທະຍາໄສຂອງເຂົາ. ອັນນີ້ພະອົງຮູ້ເລີຍເດ້ເນາະ, ຮູ້ເລີຍວ່າເຮົາຕ້ອງຟັງແບບນີ້ ແລ້ວເຮົາຈະບັນລຸ. ທັນເນາະ. ສ່ວນມະນຸດກໍນັບຕັ້ງແຕ່ພະອັນຍາໂກນທັນຍະເປັນຕົ້ນມາເນາະ. ບາງເທື່ອກໍຕ້ອງໃຫ້ເຂົາດ່າ, ບາງເທື່ອໃຫ້ເຂົາໄລ່ຂ້າ, ແຕ່ກໍໄປ ເພື່ອໃຫ້ໄດ້ສອນເຂົາ. ຈົບແລ້ວເນາະ. ສະແດງວ່າພະອົງນີ້ເປັນຄູຂອງເທວະດານຳ, ມະນຸດທັງຫຼາຍນຳ, ໂດຍທີ່ສຸດແມ້ແຕ່ສັດເດຍລະສານ ພະອົງກໍສັ່ງສອນ, ສັ່ງສອນ. ພະຍານາກເຄີຍນິມົນພະພຸດທະເຈົ້າໃຫ້ໄປເທດເດ້ ຢູ່ເມືອງບາດານພຸ້ນເດ້, ບໍ່ທຳມະດາເດ້. ຕໍ່ມາພຸດໂທ, ບາດນີ້ພຸດໂທ, ພຸດໂທແປວ່າຫຍັງ? ພຸດໂທ ຊົງເປັນພຸດທະ, ຊົງເປັນພະພຸດທະ, ຄວາມວ່າຊົງໄດ້ຂະໜານພະນາມວ່າພະພຸດທະເຈົ້າ. ພຸດທະແປວ່າພຸດທະເຈົ້າ, ເພາະຊົງເປັນຜູ້ຕັດສະຮູ້ອະລິຍະເຍຍະທຳທັງຫຼາຍທັງປວງ ອັນປະມວນລົງໃນອະລິຍະສັດສີ່. ຕັດສະຮູ້ຫຼວງຫຼາຍປານໃດກໍຕາມ ກໍຄືອະລິຍະສັດສີ່ນັ້ນແຫຼະ ປະມວນລົງນີ້. ອີກຢ່າງໜຶ່ງ ຊົງເປັນພະພຸດທະແມ້ເພາະເຫດທີ່ຊົງຮູ້ສັດຈະສີ່ດ້ວຍພະອົງເອງ ແລ້ວກໍໂຜດສັດອື່ນນຳ. ໂອ້ຍ ຍາຄູເວດຂີດໄວ້ໃຫ້ຕົວນີ້ເດີ ຍະວ່າເອົາໜ້ອຍໜຶ່ງເດ້ ຕົວນີ້ ເອົາເລກ 4 ມາໃຫ້ເຫັນຊັດເຈນເດ້ ຊິບໍ່ເຫັນ. ອັນວ່າພຸດທະ ພຸດທະໂຕນີ້ເນຍ ແປວ່າຜູ້ຮູ້ ຜູ້ຕື່ນ ຜູ້ເບີກບານ. ຮູ້ອີ່ຫຍັງລະ? ຮູ້ອະລິຍະສັດສີ່ຕາມຄວາມເປັນຈິງ. ຕື່ນຈາກອີ່ຫຍັງ? ຕື່ນຈາກຄວາມຫຼັບ ຄືອະວິດຊາ. ອະວິດຊານີ້ເປັນເຫດໃຫ້ຫຼັບ. ເບີກບານຍ້ອນຫຍັງ? ບຸກຄົນຜູ້ຖືກກິເລດຄອບງຳແລ້ວເອີ້ນວ່າຜູ້ເສົ້າໝອງ ບໍ່ເບີກບານ. ຜູ້ປາສະຈາກກິເລດແລ້ວເອີ້ນວ່າເບີກບານ. ແລະ ຊື່ວ່າພຸດທະ ເພາະຮູ້ເອງແລ້ວຍັງເຮັດຄົນອື່ນໃຫ້ຮູ້ໄດ້ນຳ. ພະປັດເຈກະພຸດທະເຈົ້ານີ້ຕັດສະຮູ້ເອງໄດ້ໃດ໋. ຮູ້ຈັກບໍ່ແມ່ອອກນົກ? ພະປັດເຈກະພຸດທະເຈົ້າ ພະປັດເຈກະພຸດທະເຈົ້າຄືຜູ້ໃດ? ຜູ້ຕັດສະຮູ້ເອງໂດຍຊອບ ໂດຍພະອົງເອງພະອົງດຽວ. ມາຈາກປະຕິບວກເອກະນັ້ນແຫຼະ ສະເພາະຜູ້ດຽວ. ປັດເຈກະແປວ່າສະເພາະຜູ້ດຽວ. ພຸດທະຄືຜູ້ຮູ້ ຜູ້ຮູ້ສະເພາະຜູ້ດຽວ. ອັນນີ້ກໍບໍ່ຕ້ອງຟັງໃຜ. ສັ່ງສົມບາລະມີມາສອງອະສົງໄຂ ຍິ່ງໄດ້ແສນກັບ ແລະ ຕັດສະຮູ້ເອງ ແຕ່ບອກໃຜບໍ່ໄດ້. ເໝືອນຄົນໃບ້ນອນຝັນ. ຄົນໃບ້ນອນຝັນຮູ້ເລື່ອງໝົດບໍ່? ຮູ້ເລື່ອງໝົດ. ເອົາມາເວົ້າໃຫ້ໝູ່ຟັງໄດ້ບໍ່? ບໍ່ໄດ້ເນາະ. ຄືກຶກອະເນາະ ມັນເວົ້າບໍ່ໄດ້. ພະປັດເຈກະພຸດທະເຈົ້າຄືກັນ ຕັດສະຮູ້ເອງໝົດ ແຕ່ບໍ່ສາມາດທີ່ຈະໃຫ້ຄົນອື່ນຮູ້ຕາມໄດ້. ພະສາວົກດີກວ່າສ່ຳນີ້ນີ້ ໃນກໍລະນີແງ່ໜຶ່ງນີ້ ແຕ່ວ່າພະສາວົກບໍ່ສາມາດຮູ້ເອງ. ພະສາວົກຕ້ອງຮູ້ຕາມ ແລ້ວເອົາສິ່ງທີ່ຮູ້ຕາມມາເທດໄດ້. ພະປັດເຈກະພຸດທະເຈົ້າເທດບໍ່ໄດ້. ມີແຕ່ສອນໃຫ້ໝູ່ຮັກສາສິນ, ສອນໃຫ້ໝູ່ຮັກສາອຸໂບສົດ ໃຫ້ທານໄດ້, ແຕ່ຈະໃຫ້ໄປຮູ້ແຈ້ງອະລິຍະສັດສີ່ບໍ່ໄດ້. ຈຶ່ງເອີ້ນວ່າປັດເຈກະພຸດທະ. ຂະໜາດວ່າລະດັບນັ້ນໄດ້ນີ້ເດ້ ຍັງບໍ່ສາມາດສອນຄົນອື່ນໄດ້. ພະສາວົກນີ້ລະ ສອນຄົນອື່ນໄດ້ ແຕ່ວ່າບໍ່ສາມາດຮູ້ເອງ ເພິ່ນຕ້ອງຮູ້ຕາມ. ແຕ່ພະສຳມາສຳພຸດທະເຈົ້າເອົາສອງຈຳພວກນີ້ມາບວກກັນເລີຍ, ຕັດສະຮູ້ເອງໄດ້ນຳ, ສັ່ງສອນຄົນອື່ນໃຫ້ຮູ້ຕາມໄດ້ນຳ, ຈຶ່ງເອີ້ນວ່າພຸດທະ. ສະແດງວ່າພຸດທະຄືຜູ້ຮູ້ແຈ້ງທຸກຢ່າງ ແລ້ວເຮັດໃຫ້ສັດທັງຫຼາຍຮູ້ແຈ້ງໄດ້ນຳ. ຜ່ານບໍ່? ຜ່ານຫຼືບໍ່ຜ່ານ? ແມ່ນວ່າອັນນີ້ ພະພຸດທະເຈົ້າຮູ້ຫຍັງ? ຮູ້ຫຍັງເກາະ? ຮູ້ ໂອ້ຍ ທໍລະມານໃຈອັນນີ້ເຮົາ. ເຮົາຮຽນມາຂະໜາດນີ້ ຍັງບໍ່ຮູ້ວ່າພະພຸດທະເຈົ້າຮູ້ຫຍັງນີ້ບໍ່ໄດ້ກໍ. ຮູ້ຫຍັງ? ຢ່າເຮັດຕົວເອງເປັນພະປັດເຈກະພຸດທະເຈົ້າແໝ ຮູ້ໄດ້ສະເພາະຕົນ ແລ້ວໝູ່ບໍ່ຮູ້ນຳນີ້ນະ. ຄັນເຮົາບໍ່ລຶ້ງເວົ້ານີ້ມັນຈະ ໝູ່ຖາມ ອື ຊີ້ເດ້ ມັນຕົກໃຈຫັ້ນນະ ມັນບໍ່ຮູ້ ມັນບໍ່ຮູ້ຊິເວົ້າ ຕ້ອງເວົ້ານຳ ຕ້ອງເວົ້າເລື້ອຍໆ ອະລິຍະສັດສີ່ ຮູ້ທຸກສິ່ງທຸກຢ່າງ ມັນບໍ່ລຳບາກປາກ ຍ້ອນດອກ ອາດຕະມາວ່າ ເອົາອີ່ຫຼີເດ້ເນາະ ເວົ້າສ່ຳນີ້ເນາະ ມັນເປັນການສາທະຍາຍໃຫ້ລຶ້ງນະ ໃຫ້ລຶ້ງ ແມ່ນບໍ່? ຕົກລົງພຸດທະເຈົ້າຮູ້ຫຍັງ? ຮະ? ສ່ຳຫັ້ນຫວາ? ຖືກແລ້ວ ແຕ່ວ່າບໍ່ກ່ອນຊິໄດ້ຍິນ ມັນບໍ່ທຳມະດານະ ມັນໄປຫ່ວງໄປແຫນອີ່ຫຍັງປານນັ້ນ ຄຳເວົ້າເນາະ. ເອົາໄປເວົ້ານຳແຕ່ຜູ້ບ່າວຫັ້ນບໍ? ເວົ້າເລື່ອງພະພຸດພະທຳພະສົງນີ້ບໍ່ເວົ້າເລີຍບໍ ຫຼືຈັ່ງໃດນີ້ເນາະ? ໃຫ້ແມ່ເພັດ ຕ້ອງໄປປຶກສາກັນເລື່ອງນີ້ເດີ. ກະລົມກັນຢູ່ບໍ່ ນັ່ງມານຳລົດນີ້? ລົມແຕ່ເລື່ອງສະບູກາອາມານີແມ່ນບໍ່? ສົມພໍຫັ້ນແຫຼະ. ໂຄສະນາແຕ່ສະບູອາມານີ ໂຄສະນາແຕ່ອັນຫຍັງເກາະ ອັນພິດຊາ ແຕ່ວ່າບໍ່ສາມາດໂຄສະນາຄຳວ່າພຸດທະໄດ້ນີ້ ໂອ້ ບໍ່ຄວນໄດ້ເດ້. ຕ້ອງໂຄສະນານີ້ ພຸດທະຄືຫຍັງ? ຜູ້ຮູ້ ຜູ້ຕື່ນ ຜູ້ເບີກບານ ເພາະພົ້ນແລ້ວຈາກອຳນາດຂອງອະວິດຊາ ຄືຄວາມບໍ່ຮູ້. ອະວິດຊາເຮັດໃຫ້ບໍ່ເບີກບານ, ອະວິດຊາເຮັດໃຫ້ບໍ່ຕື່ນ, ແລ້ວບໍ່ພໍສ່ຳນັ້ນ ຍັງເຮັດໃຫ້ສັດທັງຫຼາຍໄດ້ຮູ້ແຈ້ງຕາມນຳ. ແມ່ແປມ ພະພຸດທະເຈົ້າຮູ້ຫຍັງ? ນັ້ນ ເຫັນ ຕ້ອງແບບນີ້. ນັ້ນ ໂອ້ຍ ແບບນີ້ ສາທຸຕິລູກນີ້. ເຊື່ອບໍ່ ອາຈານຖາມມື້ໃໝ່ ຍັງຕ້ອງອື້ ອື້ຄືເກົ່ານີ້ ເຊື່ອບໍ່? ເພາະຖາມມານີ້ຫຼາຍຮອບແລ້ວເນາະ. ຖາມໃຫ້ຟັງນຳກັນ ມັນປະມວນຍາກ ບາງເທື່ອ ຄັນ ອັນ ນັກວິທະຍາສາດເຂົາວ່າຈັ່ງຊີ້ເດ້ ຄັນເຮົາເຮັດແຕ່ອີ່ຫຍັງແບບເກົ່າເດີ ສະໝອງມັນຈະຕື້ເຂົ້າ ມັນຕ້ອງຄິດແນວອື່ນ ແນວທີ່ມັນພັດທະນາຂຶ້ນເລື້ອຍໆ ຄືເຮົາຮຽນເນາະ ມີແນວອື່ນໃຫ້ເຮົາເຂົ້າໃຈເລື້ອຍໆ ມີແນວອື່ນເຂົ້າໃຈເລື້ອຍໆ ສະໝອງມັນໄດ້ໃຊ້ແບບເນີ້ຍ ມັນຈະເຮັດໃຫ້ຄິດອີ່ຫຍັງງ່າຍໂລ່ງດີ. ຄືແມ່ອອກແພວນີ້ກໍນຶກແຕ່ ໂອ້ ເສັ້ນຢູ່ນີ້ ເສັ້ນຢູ່ເຂົ່ານີ້ ບ່ອນນີ້ ຕ້ອງກົດບ່ອນນີ້ ໝໍເສັ້ນເດ້ຊັ້ນເນາະ. ມັນກໍເລີຍຄິດແຕ່ເລື່ອງນັ້ນນະ. ຄືຫຼາຍອັນຢູ່ບໍ່? ໂອ້ ໄຄຢູ່ຊັ້ນ. ອັນນີ້ນະ ຄິດແຕ່ອາມານີຢູ່ນີ້. ຜ່ານບໍ່ນີ້ ພຸດໂທນີ້? ເອົາໄປຊິ ບາງຄົນຮູ້ຢູ່ດອກ ອາຈານມັນກໍເຂົ້າໃຈເຂົາເຈົ້າຢູ່ດອກ ເຂົາເຈົ້າຮູ້ຢູ່ນະ ແຕ່ເຂົາບໍ່ລຶ້ງລະ ມັນຈະເອົາມາເວົ້າຍາກນະ ເອົາມາເວົ້າຍາກ. ບໍ່ແມ່ນບໍ່ຮູ້ເດ້ ຮູ້ຢູ່ ຟັງມາຢູ່ ຈື່ໄດ້ຢູ່ ແຕ່ເວລາຈະເອົາມາເວົ້ານີ້ ມັນຮູ້ສຶກເກີ້ເຂີນໃນການຈະເວົ້າ ເພາະຕົວເອງບໍ່ເຄີຍເວົ້າ ບໍ່ຄ່ອຍເວົ້າ. ພວກເຮົາຄືກັນໄດ໋ ຈັກໜ້ອຍຜູ້ອື່ນມາ ແມ່ອອກຕຸ້ຍ ຮຽນອະພິທຳມາແລ້ວບໍ່? ອູ້ຍ ຮຽນແລ້ວ ສອງຮອບແລ້ວ ພຸ້ນນະ. ແມ່ອອກຕຸ້ຍ ອາລົມແປວ່າຫຍັງ? ຫຶ? ຕາຄ້າງ ບໍ່ໄດ້ເລີຍນີ້ນະ. ບໍ່ ມັນຕົກໃຈເດ້ ບາງເທື່ອເຂົາຖາມແບບຈີ້ເຂົ້າມາຊີ້ແມ່ນບໍ່? ອາລົມມີຈັກຢ່າງ ແມ່ອອກຕຸ້ຍ? ແມ່ນຫຍັງເປັນອາລົມຂອງຈັກຂຸວິນຍານ? ເຂົາເວົ້າໄປໄດ້ເບິດນີ້ເນາະ. ແມ່ນຫຍັງນໍ ບາດນີ້ເນາະ. ຄັນເຮົາບໍ່ຝຶກຄິດ ບໍ່ຝຶກເວົ້າເນາະ ເຮົາຕ້ອງຕັ້ງຄຳຖາມໃຫ້ໄດ້. ສົມມຸດຮຽນເລື່ອງພຸດທະເຈົ້າມານີ້ ເອົາ ນັບຕັ້ງແຕ່ຄຳວ່າ ອະລະຫັງມາ ອະລະຫັງມີຄວາມໝາຍວ່າໃດ? ຄັນມີຄົນຖາມເຮົາວ່າ ອະລະຫັງແມ່ນຫຍັງ? ໂອ້ ຄວາມເປັນພະອະລະຫັນຄືແນວນີ້. ເຮົາຕ້ອງຕັ້ງຄຳຖາມຂຶ້ນໃນໃຈ ແລ້ວໃຫ້ເຮົາໄດ້ຕອບ ເຮົາໄດ້ຕອບແບບນີ້. ເວລາມີຜູ້ມາຖາມມາ ພຸດທະເຈົ້າມີຄຸນຈັກປະການ? ພຸດທະເຈົ້າມີຄຸນຢູ່ເກົ້າປະການ ໂດຍຫຍໍ້ ຄື ກໍຖາມຕົວເອງນີ້ນະ. ການຖາມຕົວເອງເປັນການທົບທວນເດ້ ການທົບທວນ. ສົມມຸດໝູ່ທີ່ມາຖາມເຈົ້ານີ້ ເຈົ້າກໍຕຽມໄວ້ແລ້ວ ຕຽມໄວ້ແລ້ວເນາະ. ກຳມະຖານແປວ່າຫຍັງແມ່ອອກແອນນີ້ ເຂົາຖາມ. ຕາເພິ່ນລອຍໄປ ມັນບໍ່ມາໃນນັ້ນ ມັນຕ້ອງນີ້ ມັນຢູ່ປາຍລີ້ນນີ້ ຣຶບເລີຍ ຄັນຢູ່ປາຍລີ້ນເນາະ. ຕ້ອງທ່ອງ ທ່ອງໜ້ອຍໜຶ່ງ. ແມ່ອອກແພ້ວ ເຂົາຖາມ ວິປັດສະນາແມ່ນຫຍັງ? ແມ່ອອກແພ້ວກໍຈະຕາເລືອກ ບໍ່ຫຼຽວໄປຫຼາຍຂ້າງ ແມ່ອອກແພ້ວຈະຂຶ້ນທາງເຄິ່ງ. ແຕ່ແມ່ອອກຕຸ້ຍສະຫຼາດເດ້ ຕາລາວຈະລົງຕ່ຳໄປນີ້ ລາວຈົດໄວ້ໃນປຶ້ມ ເພິ່ນຈົດໄວ້ໃນປຶ້ມ. ກໍສະແດງວ່າແມ່ອອກແພ້ວນີ້ບໍ່ໄດ້ຈົດ ຄັນຫຼຽວເບິ່ງທາງເພດານ. ຜ່ານເນາະ ພຸດໂທເນາະ ຜ່ານ ຜ່ານ ຜ່ານ. ເອົ້າ ພະຄະວາ ບັດນີ້ພະຄະວາໂຕສຸດທ້າຍ. ຄວາມຈິງແລ້ວຄຳວ່າພະຄະວານີ້ມີອັດຫຼາຍ ມີອັດຫຼາຍ ມີຄວາມໝາຍຫຼາຍ ແຕ່ທີ່ເຮົາມາໃຊ້ກັນກໍຄື ເປັນຜູ້ຈຳແນກແຈກແຈງທຳສັ່ງສອນສັດ ເຮົາມາແປແມ່ນບໍ່? ມາເບິ່ງຢູ່ນີ້ກ່ອນ. ບົດວ່າພະຄະວາ ຊົງເປັນພະພະຄະວາ ຄວາມວ່າຊົງໄດ້ຂະໜານພະນາມວ່າພະຄະວາ ເພາະຊົງເປັນພະຄີ ພະຄີແປວ່າຜູ້ມີໂຊກ ຜູ້ມີໂຊກກໍຄືຜູ້ມີບຸນນັ້ນແຫຼະ ແມ່ນບໍ່? ບຸນນັ້ນແຫຼະເປັນເຫດແຫ່ງໂຊກເນາະ. ຊົງເປັນພະຜູ້ມີພະພາກ ເພາະມີພະພາຄະຍະ ຄືບາລະມີນັ້ນເອງ ກໍເປັນບຸນນັ້ນແຫຼະ. ຊົງເປັນພະວັນຕະຄະ ແປວ່າຜູ້ເຖິງທີ່ສຸດແຫ່ງພົບ ຜູ້ເຖິງທີ່ສຸດແຫ່ງພົບ ໝາຍຄວາມວ່າຜູ້ມີພົບສຸດທ້າຍແລ້ວກໍໄດ້ ເພາະຊົງເປັນວັນຕະຄະມະນະ ຜູ້ຊຳລອກການໄປໃນພົບ ຜູ້ຄາຍການໄປໃນພົບແລ້ວ ຄືບໍ່ຍິນດີໃນການເກີດອີກແລ້ວ. ເພາະເປັນວິພັດຕະວາ ເປັນຜູ້ຈຳແນກທຳອອກສັ່ງສອນສັດ. ຄືຕອນນີ້ນີ້ ເຮົາເອົາຕົວນີ້ມາແປຊື່ ຄຳວ່າພະຄະວານີ້ ເຮົາເອົາວິພັດຕະວາ ຈຳແນກແຈກແຈງທຳຊື່ໆມາແປ ເຮົາກໍເລີຍແປວ່າ ພະຄະວາ ເປັນຜູ້ຈຳແນກແຈກແຈງທຳສັ່ງສອນສັດ ອິຕິ ດັ່ງນີ້. ເຮົາໃຊ້ແຕ່ຄຳດຽວໄດ້ນີ້ມາແປນີ້ໄດ້ ແຕ່ຄວາມຈິງມີຫຼາຍ ມີຫຼາຍເນາະ. ເປັນຈັ່ງໃດຈຶ່ງວ່າເອີ້ນວ່າຜູ້ຈຳແນກແຈກແຈງທຳສັ່ງສອນສັດ? ພະພຸດທະເຈົ້າບໍ່ໄດ້ໃຊ້ທຳມະຂໍ້ດຽວໄປສອນສັດໂລກທັງໝົດ ຖືກບໍ່? ຈັ່ງຊັ້ນພະອົງກໍຈະເອົາແຕ່ສະຕິປະທານສີ່ນີ້ໄປສອນຄົນທັງໂລກບໍ່? ຄົນໃດເໝາະກັບອັນໃດສະແດງໄປນັ້ນ, ຄົນໃດເໝາະກັບອັນໃດສະແດງໄປນັ້ນ, ມີອັດທະຍາໄສແບບໃດ, ສັ່ງສົມມາແບບໃດ, ອິນຊີແກ່ກ້າສ່ຳໃດ, ຕ້ອງບົ່ມອິນຊີແບບໃດ, ສອນຈຳແນກມາ. ສົມມຸດຊິສອນແມ່ອອກນົກ, ເພິ່ນກໍຈະເອົາທຳມະຂໍ້ໜຶ່ງມາສອນ. ຄັນຈະສອນແມ່ອອກຕຸ້ຍ, ສອນແມ່ອອກແອນນີ້, ກໍຈະເອົາທຳມະອີກຂໍ້ໜຶ່ງ. ສອນກຸ່ມຄົນນີ້, ຈະເອົາທຳມະອີກຂໍ້ໜຶ່ງ. ເຫັນບໍ່? ເພິ່ນໄປສອນພວກລືສີ ສະດິນສາມພີ່ນ້ອງກັບບໍລິວານ, ເອົາແຕ່ເລື່ອງໄຟລ້ວນໆ. ອັນໃດກໍຂອງຮ້ອນ, ອັນໃດກໍຂອງຮ້ອນ. ຕາກໍເປັນຂອງຮ້ອນ, ຫູກໍເປັນຂອງຮ້ອນ, ດັງ ລີ້ນ ກາຍ ໃຈກໍເປັນຂອງຮ້ອນ. ຮູບ ສຽງ ກິ່ນ ລົດ ສຳຜັດເປັນຂອງຮ້ອນ. ຈັກຂຸວິນຍານເປັນຕົ້ນເປັນຂອງຮ້ອນ. ຈັກຂຸສຳຜັດເປັນຂອງຮ້ອນ. ຈັກຂຸສຳຜັດສະຊາເວທະນາເປັນຂອງຮ້ອນ. ມັນຮ້ອນໝົດອັນນີ້. ເປັນຫຍັງຈັ່ງໃຫ້ຮ້ອນ? ຈັ່ງໃຫ້ຮູ້ວ່າມັນເປັນທຸກ. ກໍເລີຍບອກວ່າມັນຮ້ອນ, ມັນຮ້ອນ, ມັນຮ້ອນ, ມັນຮ້ອນ. ຢາກໃຫ້ຮູ້ວ່າມັນເປັນທຸກ, ບໍ່ທ່ຽງ, ບໍ່ແມ່ນຕົວຕົນ, ບໍ່ຄວນຍຶດຖື. ສຸດທ້າຍບັນລຸອະລະຫັນໝົດ. ເບິ່ງແມ ເຮົາໄປອ່ານເບິ່ງເດີ, ໄປອ່ານອັນອະທິດຕະປະລິຍາຍະສູດ ຊິບັນລຸຄືເພິ່ນບໍ່? ເບິ່ງເດີ ຢ້ານແຕ່ທະລຸພວກເຮົານີ້ ແຕ່ເພິ່ນຟັງແລ້ວເພິ່ນບັນລຸເລີຍ. ໂອ້ ອັດທະຍາໄສຂອງເພິ່ນແບບນັ້ນ ແລະ ພະພຸດທະເຈົ້າຮູ້ອັດທະຍາໄສເພິ່ນ. ແມ່ນຢູ່ດອກວ່າສະແດງທຳຄັ້ງນັ້ນແລ້ວບັນລຸເປັນພັນ. ຄັນເພິ່ນມາສອນອອກອັນນີ້ນີ້ ອາດຕະມາກໍວ່າເພິ່ນຕ້ອງເອົາແບບອື່ນແຫຼະທີ່ມາສອນ. ຈັກແບບໃດບໍ່ຮູ້. ທີ່ມາສອນແມ່ແປມກໍຕ້ອງເອົາອີກແບບໜຶ່ງຊີ້ນະ. ສອນແມ່ອຶ່ງກໍຕ້ອງເອົາອີກແບບໜຶ່ງ. ສັ່ງສົມມາແບບໃດ ພະອົງເອົາອັນນັ້ນເຂົ້າໄປໃຫ້ ເພື່ອທີ່ຈະໄປກຳຈັດໄອ້ໂຕກິເລດອັນເປັນເຄື່ອງຂຸ່ນມົວຈິດໃຈຂອງເຂົາ ໃຫ້ຖິ້ມຊະກ່ອນ ແລ້ວຈັ່ງຄ່ອຍປະກາດອະລິຍະສັດສີ່ເນາະ. ເວລາໄປສະແດງທຳແກ່ພະສາລີບຸດ ກໍທຳອີກຂໍ້ໜຶ່ງ ແມ່ນບໍ່? ໄປຈະສະແດງທຳແກ່ຄົນກຸ່ມອື່ນ ກໍທຳຂໍ້ອື່ນ. ແຕ່ທີ່ພະອົງສະແດງຢູ່ສະເໝີໆ ກໍຄືອະນຸປຸບພີກະຖາ. ອະນຸປຸບພີກະຖາກໍຄືການສະແດງທຳຕາມລຳດັບ. ແສງທານກ່ອນ, ກ່ອມເກົາແລ້ວເອົາສິນ, ອານິສົງຂອງທານຂອງສິນໄປເກີດໃນສະຫວັນ, ຄວາມສຸກໃນສະຫວັນແບບນີ້ແບບນັ້ນ. ແລ້ວກໍສະແດງໂທດຂອງການເຂົ້າເຖິງສະຫວັນ, ສະແດງໂທດຂອງກາມ ວ່າມັນຕ່ຳຊາມ, ມັນມີໂທດ. ຫຼັງຈາກນັ້ນຈຶ່ງສະແດງອານິສົງຂອງການອອກບວດ ຫຼືເອີ້ນວ່າເນກຂຳມານິສັງສະ ອອກຈາກກາມ, ຈຶ່ງຄ່ອຍຕັດອະລິຍະສັດສີ່ໃນພາຍຫຼັງ. ພຸ້ນຕອນທີ່ບັນລຸນີ້ອະລິຍະສັດສີ່ເດ້, ແຕ່ທານ ສິນ ສະຫວັນນີ້ບໍ່ແມ່ນບັນລຸເດ້. ແຕ່ຕ້ອງປະກາດອະລິຍະສັດສີ່ໄວ້ໃນພາຍຫຼັງ. ຜ່ານບໍ່? ອະນຸປຸບພີກະຖາ. ເວລາໄປສອນເທວະດາກຸ່ມນີ້ ສະແດງສູດນີ້. ຕອນເພິ່ນໄປໂຜດທ້າວສັກກະ ເພິ່ນກໍສະແດງສັກກະປັນຫາສູດ ໃຫ້ຕົງຕໍ່ອັດທະຍາໄສຂອງທ້າວສັກກະ. ທ້າວສັກກະກໍບັນລຸ. ຈົບແລ້ວພຸດທານຸສະຕິ. ມີຜູ້ໃດສົງໄສຫຍັງບໍ່ກ່ຽວກັບພຸດທານຸສະຕິ? ສະຫຼຸບແລ້ວພຸດທານຸສະຕິມີຢູ່ເກົ້າຢ່າງ. ເກົ້າຢ່າງຄືຫຍັງແດ່? ອະລະຫັງ ສຳມາສຳພຸດໂທ ວິຊຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດຖາເທວະມະນຸດສານັງ ພຸດໂທ ພະຄະວາ. ບໍ່ມີຕິເດ້. ອັນຕິ ອັນມັນມາຈາກອິຕິເດ້. ອິຕິນີ້ແປໄດ້ຫຼາຍ. ແປວ່າຍ່ອມໄປກໍໄດ້, ແຕ່ວ່າໃນທີ່ນີ້ນີ້ໝາຍເຖິງດັ່ງນີ້. ເກົ້າຢ່າງ, ແຕ່ສະຫຼຸບລວງຫຍໍ້ມີຢູ່ສາມຢ່າງ. ຄືຫຍັງ? ປັນຍາທິຄຸນ, ບໍລິສຸດທິຄຸນ, ມະຫາກະລຸນາທິຄຸນ. ຫຍໍ້ລົງມາທີ່ສາມຢ່າງ. ປັນຍານີ້ບໍ່ມີຜູ້ໃດສະເໝີເໝືອນພະພຸດທະເຈົ້າໄດ້. ພະພຸດທະເຈົ້າເປັນຜູ້ມີປັນຍາສູງສຸດໃນໂລກ. ບໍ່ມີຜູ້ໃດຈະສະເໝີເໝືອນກັບພະພຸດທະເຈົ້າໄດ້. ຊົງມີປັນຍາດີ, ມີປັນຍາດີ, ສະຫຼາດ, ຫາວິທີການທີ່ຈະສອນຄົນໄດ້ຢ່າງເໝາະສົມກັບອັດທະຍາໄສຂອງເຂົາ. ເຮົາເຫັນຄົນທີ່ສະຫຼາດ ເຮົາຍັງໜ້າອັດສະຈັນໃຈລະ ເອ ເຮັດຈັ່ງໃດເຮັດເຄື່ອງບິນໄອພົ່ນໄດ້ນີ້? ໜ້າອັດສະຈັນເດ້ນີ້ ເຫັນບໍ່? ແຕ່ພະພຸດທະເຈົ້າຍິ່ງກວ່ານັ້ນຫຼາຍລ້ານຫຼາຍໂກດເທົ່າ. ໃນຄວາມສະຫຼາດຂອງພະພຸດທະເຈົ້າມີປັນຍາດີ. ເວົ້າເລື່ອງຂອງຄວາມບໍລິສຸດ, ກາຍສະມາຈານບໍລິສຸດ, ວະຈີສະມາຈານບໍລິສຸດ, ມະໂນສະມາຈານບໍລິສຸດ, ບໍ່ມີຜູ້ໃດທໍ່ພະພຸດທະເຈົ້າ. ພະພຸດທະເຈົ້າຊື່ວ່າເປັນຜູ້ມີຄວາມບໍລິສຸດທີ່ສຸດເລີຍເນາະ, ມີຄວາມບໍລິສຸດທີ່ສຸດ. ເປັນຫຍັງຈຶ່ງບອກຈັ່ງຊັ້ນ? ເອົ້າ ອາຈານ, ອົງອື່ນກໍເປັນອະລະຫັນເດ້ອາຈານ, ບໍ່ບໍລິສຸດບໍ່ອາຈານ? ຢ່າງເຊັ່ນ ພະສາລີບຸດ, ພະໂມກຄັນລານະ ເປັນຕົ້ນອາຈານ. ພະສາລີບຸດ, ພະໂມກຄັນລານະນີ້ນະ ເປັນພະອະລະຫັນທຳມະດານີ້ນະ ບໍ່ສາມາດລະວາດສະໜາໄດ້. ກິເລດນີ້ນະມີຫຼາຍແບບເດ້. ການສັ່ງສົມອີ່ຫຍັງດຸໆ ລະເອີ້ນວ່ານິໄສ. ເຮັງກວ່ານິໄສເອີ້ນວ່າສັນດານ. ເຮັງກວ່າສັນດານເອີ້ນວ່າວາດສະໜາ. ຄັນເປັນວາດສະໜາມັນແກ້ບໍ່ໄດ້. ນິໄສແກ້ໄດ້, ສັນດານຍັງພໍແກ້ໄດ້. ແຕ່ວາສະໜາແກ້ບໍ່ໄດ້. ມີແຕ່ຜູ້ແກ້ວາສະໜາໄດ້ຜູ້ດຽວຄືພະພຸດທະເຈົ້າ. ພະອະລະຫັນບາງອົງ ຢ່າງເຊັ່ນ ພະປິລິນທະວັດຊະ ໄປໃສເນາະຄົນຖ່ອຍ? ຊິໄປໃສຄົນຖ່ອຍ? ມາແຕ່ໃສຄົນຖ່ອຍ? ນັ່ງກ່ອນແມ້ຄົນຖ່ອຍ. ເວົ້າມາ 500 ຊາດຕິດຕໍ່ກັນ ລະບໍ່ໄດ້. ພະອະລະຫັນເດ້. ແຕ່ວ່າພະພຸດທະເຈົ້າລະໄດ້ໝົດພວກນີ້ເນາະ. ພະປັດເຈກະພຸດທະເຈົ້າບາງພະອົງຫຼັງຄ່ອມກໍມີ. ບຸນວາສະໜາ ອະກຸສົນທີ່ສັ່ງສົມມາ. ແຕ່ພຸດທະເຈົ້າຕ້ອງມະຫາປຸລິສະລັກສະນະ ບໍລິສຸດບໍລິບູນ. ຕ້ອງບໍ່ມີທີ່ຕິຄວາມງາມຂອງພະອົງນີ້. ຂະໜາດກາຍນີ້ນະ ກາຍຊື່ໆນີ້ ວາຈາຄືກັນ. ວາຈາກໍບໍລິສຸດ ກາຍບໍລິສຸດ ໃຈແນ່ນອນແຫຼະ ພະອະລະຫັນກໍໃຈບໍລິສຸດຢູ່ແລ້ວແມ່ນບໍ່? ແຕ່ກາຍອາດຈະບໍ່ບໍລິສຸດ ວາຈາອາດຈະບໍ່ບໍລິສຸດ ໃນຖານະຂອງຄວາມເປັນຊາວໂລກທີ່ຍັງລະວາສະໜາບໍ່ໄດ້. ແຕ່ພະພຸດທະເຈົ້າລະວາສະໜາໄດ້ເນາະ. ສ່ວນມະຫາກະລຸນາທິຄຸນກໍຄື ຄວາມກະລຸນາຕໍ່ສັດທັງຫຼາຍຢ່າງຍິ່ງໃຫຍ່ ບໍ່ມີຜູ້ໃດສະເໝີເໝືອນໄດ້. ຄັນບໍ່ມີກະລຸນາທິຄຸນໂຕນີ້ນີ້ນະ ແມ່ອອກນົກບໍ່ມີໂອກາດໄດ້ຍິນຄຳວ່າພຸດທະ ບໍ່ມີເລີຍ ບໍ່ມີໂອກາດໄດ້ຍິນເລີຍ. ເພາະເຫດທີ່ບຸກຄົນນີ້ມີກະລຸນາທີ່ຍິ່ງໃຫຍ່ ເຫັນທຸກຂອງຄົນອື່ນເໝືອນທຸກຂອງຕົນ ເລີຍຢາກໃຫ້ຄົນອື່ນພົ້ນທຸກ ຈຶ່ງພະຍາຍາມອົບຮົມບົ່ມບາລະມີຂອງຕົນເອງ ເຮັດບາລະມີໃຫ້ບໍລິສຸດບໍລິບູນ. ເມື່ອບາລະມີບໍລິສຸດບໍລິບູນແລ້ວ ກະບໍ່ຕ້ອງມາທຸກອີກດ້ວຍຕົວເອງ ແລ້ວຍັງເຮັດສັດທັງຫຼາຍໃຫ້ພົ້ນທຸກໄປນຳ. ນັບບໍ່ໄດ້ແລ້ວຍາດໂຍມເອີຍ ຄົນທີ່ຟັງທຳຈາກພະຜູ້ມີພະພາກເຈົ້າແລ້ວບັນລຸເປັນພະອະລະຫັນປະລິນິບພານໄປ ນັບບໍ່ໄດ້ເນາະ. ຍ້ອນຫຍັງຈຶ່ງເປັນແນວນັ້ນນະ? ມະຫາກະລຸນາທິຄຸນນີ້ ມັນມີກຳລັງຫຼາຍ. ຖ້າຫາກມະຫາກະລຸນາທິຄຸນບໍ່ມີ ປັນຍາທິຄຸນເກີດບໍ່ໄດ້. ປັນຍາທິຄຸນບໍ່ມີ ບໍ່ມີທາງຈະບໍລິສຸດ ແມ່ນບໍ່? ສະນັ້ນມະຫາກະລຸນາທິຄຸນຕ້ອງຍິ່ງໃຫຍ່. ອາດຕະມາເລີຍມັກເວົ້າຄາຖາທີ່ພະພຸດທະເຈົ້າຕັດໄວ້ໃນສຸເມທະຄາຖາ ຕອນທີ່ພະສຳມາສຳພຸດທະເຈົ້າຂອງພວກເຮົາສະເຫວີຍພະຊາດເປັນສຸເມດດາບົດ ພະອົງກ່າວຄາຖາຄາຖາໜຶ່ງໄວ້ຕອນນັ້ນ ປະຖະວິຍັງ ນິບປັນນັດສະ ເອວັງເມ ອາສິເຈຕະໂສ ອິດຊະມາໂນ ອະຫັງ ອັດຊະ ກິເລເສ ຊາປະເຍ ມະມະ ກິງເມ ອັນຍາຕະເວເສນະ ທຳມັງ ສັດຊິກະເຕນິທະ ເປັນຕົ້ນ. ເມື່ອຕອນທີ່ເຮົານອນຢູ່ເທິງແຜ່ນດິນ ຄວາມຄິດໄດ້ມີໃນໃຈເຮົາແບບນີ້ວ່າ ຫາກເຮົາຈະເຜົາກິເລດເປັນພະອະລະຫັນອົງໜຶ່ງ ກໍສາມາດເປັນໄດ້ໃນຂະນະນັ້ນ. ຂ້ອຍບໍ່ຕ້ອງມາທຸກອີກແລ້ວໃນສັງສາລະວັດຕະຫຼອດສີ່ອະສົງໄຂຍິ່ງດ້ວຍແສນກັບ. ຂ້ອຍບໍ່ຕ້ອງຖືກມີດແທງ, ບໍ່ຕ້ອງຖືກລາວສຽບ, ບໍ່ຕ້ອງຖືກຟັນຄໍ, ບໍ່ຕ້ອງຖືກເຈາະຫົວໃຈ, ບໍ່ຕ້ອງຖືກແທງຕາ, ບໍ່ຕ້ອງຖືກຄົນທຸບຕີ, ບໍ່ຕ້ອງຕົກນະລົກໝົກໄໝ້, ບໍ່ຕ້ອງເປັນອີ່ຫຍັງອີກແລ້ວທີ່ທຸກຍາກລຳບາກ. ຂ້ອຍສາມາດບັນລຸທຳໄດ້ໃນຕອນນັ້ນ. ແຕ່ຈະມີປະໂຫຍດອີ່ຫຍັງ ດ້ວຍການໄປດ້ວຍເພດທີ່ຜູ້ໃດກໍບໍ່ຮູ້ຈັກຂ້ອຍເລີຍນີ້ນະ. ຄັນຂ້ອຍບັນລຸອະລະຫັນແລ້ວ ໃຜຊິຮູ້ຈັກຂ້ອຍ ແລະ ຂ້ອຍຈະໄດ້ຊ່ອຍໃຜ? ເພິ່ນວ່າ. ເອົາລະ ບໍ່ມີປະໂຫຍດຫຍັງດອກ ດ້ວຍລູກຜູ້ຊາຍຜູ້ມີກຳລັງແບບເຮົານີ້ຈະຂ້າມທາງກັນດານໄປຜູ້ດຽວ. ເຮົາບັນລຸສັບພັນຍຸຕະຍານເປັນພະພຸດທະເຈົ້າໃນໂລກ ພ້ອມທັງເທວະໂລກແລ້ວ ຈະໃຫ້ສັດທັງຫຼາຍຂ້າມພົ້ນໄປນຳ ດ້ວຍການກະທຳອັນຍິ່ງໃຫຍ່ຂອງລູກຜູ້ຊາຍຜູ້ມີກຳລັງແບບເຮົານີ້. ເຮົາບັນລຸສັບພັນຍຸຕະຍານແລ້ວ ຈະໃຫ້ສັດທັງຫຼາຍຂ້າມພົ້ນໄປນຳ. ເຮົາຂຶ້ນສູ່ທຳມະນາວາ ຄືນິບພານແລ້ວ ຈະຂົນສັດທັງຫຼາຍໃຫ້ຂຶ້ນສູ່ທຳມະນາວາ ໄປສູ່ຝັ່ງນິບພານອັນກະເສມເໝືອນກັນກັບເຮົາ. ຕັດສິນໃຈບໍ່ບັນລຸອະລະຫັນດອກ. ທັງໆທີ່ຫາໂອກາດເກີດມາພໍ້ພະພຸດທະເຈົ້າຕໍ່ໜ້າແລ້ວຟັງທຳບັນລຸ ມັນຍາກທີ່ສຸດແລ້ວເດ້. ແຕ່ເພິ່ນຍັງບໍ່ຍອມທີ່ຈະໄປໃນຂະນະນັ້ນ. ຄິດໃນໃຈເລີຍ, ເຖິງແມ່ນວ່າຂວານເປັນລ້ານໆເຫຼັ້ມຈະຟັນລົງມາທີ່ລຳໂຕຂອງຂ້ອຍຕະຫຼອດສີ່ອະສົງໄຂຍິ່ງດ້ວຍແສນກັບ, ຂ້ອຍກໍຍອມ. ເພື່ອຫຍັງ? ເພື່ອໃຫ້ສັດທັງຫຼາຍໄດ້ອອກຈາກວັດຕະສົງສານ. ທັງໆເພິ່ນບໍ່ຮູ້ຈັກເຮົາເລີຍເດ້ນີ້ ເພິ່ນບໍ່ຮູ້ຈັກເຮົາຈັກໜ້ອຍເລີຍ ບໍ່ຮູ້ຈັກພວກຜູ້ທີ່ເພິ່ນຈະໄປສອນນັ້ນຈັກຄົນເລີຍ ແຕ່ເພິ່ນຄິດແບບນີ້ເນາະ ເຖິງແມ່ນຫອກແມ່ນຫຼາວຈະສຽບລົງມາໃນໂຕຂອງເຮົານີ້ ເປັນແສນໆ ເປັນລ້ານໆເຫຼັ້ມກໍຕາມທີ ຕະຫຼອດເວລາສີ່ອະສົງໄຂຍິ່ງດ້ວຍແສນກັບ ຕາບໃດກໍຕາມທີ່ຂ້ອຍບໍ່ພົ້ນຈາກທຸກ ບໍ່ບັນລຸສັບພັນຍຸຕະຍານ ແລ້ວຂ້ອຍຈະບໍ່ຍອມ ຂ້ອຍຍອມເພື່ອຈະນຳເຂົາອອກຈາກທຸກໄປນຳຂ້ອຍ. ຕໍ່ໃຫ້ໄຟເຜົາລົນຂ້ອຍຢູ່ຕະຫຼອດເວລາສີ່ອະສົງໄຂຍິ່ງດ້ວຍແສນກັບ ຂ້ອຍກໍຍອມ ເພື່ອໃຫ້ຄົນອື່ນໄດ້ອອກຈາກທຸກ ເພາະການກະທຳຂອງຂ້ອຍນີ້. ມີບໍ່ ພວກເຮົາຄິດແບບນີ້? ບໍ່ມີດອກ ອາດຕະມາວ່າ ທຸກຄົນຮັກສຸກກຽດທຸກເບິດ ຖືກບໍ່? ຮັກສຸກກຽດທຸກໝົດ ຕ້ອງການຄວາມສຸກໃຫ້ຕົວເອງໝົດ ແລະ ພະຍາຍາມປັດຄວາມທຸກໃຫ້ຜູ້ອື່ນຢູ່ສະເໝີໆ ທັງໆທີ່ຕົວເອງເຮັດຜິດນະ ບາງຄົນນີ້ຍັງພະຍາຍາມຖິ້ມໃສ່ຄົນອື່ນຢູ່ ແມ່ນບໍ່? ຖືກບໍ່ນີ້? ຖືກ. ບໍ່ແມ່ນຜູ້ນັ່ງທາງຫຼັງຫັ້ນບໍ? ທາງໜ້າກໍແມ່ນອາຈານ ວ່າຕິແມ່ນ ບໍ່ແມ່ນແຕ່ທາງຫຼັງດອກ ທາງໜ້າກໍແມ່ນເບິດທຸກຄົນ ແມ່ນບໍ່? ເຮົາຮັກສຸກກຽດທຸກກັນເບິດ ແລະ ປາກົດວ່າພວກເຮົາກະເປັນແບບນີ້ ແລະ ຈະເປັນແບບນີ້ຕໍ່ໄປ ເປັນແບບນີ້ມາໂດຍຕະຫຼອດ ເປັນຢູ່ ແລະ ຈະເປັນຕໍ່ໄປ. ແຕ່ບຸກຄົນທີ່ເຮົາເອີ້ນວ່າພະສຳມາສຳພຸດທະ ບໍ່ແມ່ນຄົນແນວນັ້ນ ບໍ່ແມ່ນຄົນແນວນັ້ນເລີຍ. ຮັກຄົນອື່ນຍິ່ງກວ່າຕົນເອງ. ຍ້ອນຫຍັງນີ້ນະ? ມະຫາກະລຸນາທິຄຸນນີ້ເອງ ກະຕຸ້ນເຕືອນເພິ່ນຢູ່ຕະຫຼອດ. ຖາມວ່າໃນເວລາທີ່ເພິ່ນສັ່ງສົມບາລະມີ ເພິ່ນໂກດຄົນອື່ນບໍ່? ໂກດ ຢາກຂ້າຢາກແກ່ງຄົນອື່ນບໍ່? ຢາກຂ້າຢາກແກ່ງເດ້. ເຫັນບໍ່ ຕອນພາມມາຂໍລູກເພິ່ນນີ້ ຕອນເພິ່ນສະເຫວີຍປະສາດເປັນເວດສັນດອນ ພາມຂໍໄດ້ປຶບ ຄ້ອນຕີຕໍ່ໜ້າເລີຍ ເອົາໄມ້ແສ້ຕີ ຄ້ອນຕີຕໍ່ໜ້າ ຢາກຈະລຸກຂຶ້ນໄປຈັບທະນູແລ້ວເອົາມາຍິງເລີຍນະດຽວນີ້ ແຕ່ບໍ່ໄດ້. ສັບພັນຍຸຕະຍານ ຂ້ອຍຕ້ອງການສັບພັນຍຸຕະຍານ ຢາກຂົນສັດທັງຫຼາຍໃຫ້ພົ້ນທຸກ. ຢຸດເບິ່ງແມ ຂົ່ມໃຈຕົວເອງ ປ່ອຍໃຫ້ໝູ່ຕີລູກຂອງຕົວເອງທີ່ຮັກຍິ່ງກວ່າແກ້ວຕາດວງໃຈໄດ້. ເຮົາຊິໄດ້ຊະບໍ່ເຮົາອະ? ເຫັນຄົນອື່ນມາຕີລູກຕີຫຼານເຮົາຕໍ່ໜ້າ ຄັນມີປືນກໍຈັບປືນແລ້ວຕອນນັ້ນແມ່ນບໍ່? ແຕ່ເພິ່ນນີ້ອົດທົນອົດກັ້ນໄດ້. ຍ້ອນຫຍັງ? ຍ້ອນເພິ່ນມີມະຫາກະລຸນາທິຄຸນນີ້ເອງນະ. ສົມມຸດປັດຈຸບັນນີ້ນະ ມີຄົນຢາກຈະມາຂໍດວງຕາດວງໜຶ່ງ ພວກເຮົາຊິໃຫ້ຂອງຜູ້ໃດ? ຕ້ອງຊີ້ໄປໃສ? ພວກລົງຄານໂລດ ເຮົາຊິຊີ້ໄປໃສ? ແມ່ນບໍ່? ເຮົາຕ້ອງຊີ້ໄປໃສພຸ້ນແຫຼະ ພຸ້ນ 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 ແມ່ນບໍ່? ເຮົາບໍ່ຊີ້ຫາຕົວເອງດອກ ເພາະອັດທະຍາໄສເຮົາບໍ່ໃຫຍ່ຂະໜາດນັ້ນ. ຍາກ ຍາກ ຍາກ. ແຕ່ວ່າຄົນທີ່ໄດ້ຂະໜານພະນາມວ່າພຸດທະນີ້ ບໍ່ເຄີຍຄິດແບບເຮົາ ບໍ່ເຄີຍຄິດແບບເຮົາ. ເພິ່ນຄິດຕ່າງເຮົາຫຼາຍ ເພິ່ນຈຶ່ງເປັນພະພຸດທະເຈົ້າໄດ້. ເພິ່ນໃສ່ໃຈຕ່າງເຮົາຫຼາຍ. ຍ້ອນຫຍັງເພິ່ນຈຶ່ງຄິດຕ່າງໃສ່ໃຈຕ່າງ? ຍ້ອນເພິ່ນມີມະຫາກະລຸນາທິຄຸນນັ້ນເອງເນາະ. ສະນັ້ນເດີ ພວກເຮົານີ້ຊື່ວ່າໄດ້ສິ່ງທີ່ປະເສີດທີ່ສຸດແຫຼະ ໄດ້ເຄົາລົບ ໄດ້ນັບຖື ໄດ້ເອົາສິ່ງທີ່ປະເສີດທີ່ສຸດນັ້ນມາເປັນສະລະນະນີ້ນະເນາະ. ເມື່ອເຮົາໄດ້ສິ່ງທີ່ປະເສີດແລ້ວ ເຮັດຈັ່ງໃດເຮົາຊິຢູ່ກັບເຮົາຕະຫຼອດໄປ ສິ່ງທີ່ປະເສີດນີ້ ເຮັດຈັ່ງໃດດີ? ຮັກສາ ແຕ່ແມ່ນຮັກສາພາຍນອກບໍ່ໄດ້ນີ້ ມັນຕ້ອງຮັກສາພາຍໃນເນາະ. ເຮົາກໍເລີຍຕ້ອງຕາມເພີ່ມພູນຄຸນຂອງເພິ່ນໃນໃຈເຮົາເລື້ອຍໆ. ສັດທານ້ອຍລົງຕອນໃດ ຟ້າວໄປຄິດເຖິງຄຸນຂອງເພິ່ນ. ສັດທານ້ອຍຕອນໃດ ຟ້າວໄປຄິດເຖິງຄຸນຂອງເພິ່ນ ຟ້າວຄິດເຖິງຄຸນຂອງເພິ່ນ. ແລະກໍບໍ່ຕ້ອງໃຫ້ມັນໜ້ອຍດອກ ໃຫ້ຄິດເຖິງຄຸນຂອງເພິ່ນເລື້ອຍໆ ເລື້ອຍໆ. ສິ່ງທີ່ເຮົາເຮັດ ເຮົາເສຍສະຫຼະນີ້ນະ ອາທິດໜຶ່ງມາຮຽນທຳມະມື້ໜຶ່ງນີ້ນະ ເມື່ອທຽບກັບພະພຸດທະເຈົ້າແລ້ວ ສີ່ອະສົງໄຂຍິ່ງດ້ວຍແສນກັບ ສະຫຼະທັງຊັບສົມບັດ ຊີວິດ ເລືອດເນື້ອ ສະຫຼະບຸດ ສະຫຼະພັນລະຍາ ສຶກສາຢູ່ຕະຫຼອດສີ່ອະສົງໄຂຍິ່ງດ້ວຍແສນກັບ. ປານນັ້ນບາງຄົນ ອາຈານ ຂ້ານ້ອຍຂໍລາພັກເດີ ເຈັບຫົວ ເຈັບທ້ອງ ເພິ່ນວ່າ ຂາກິດ ບ້າ ຄືວ່າມັນໄດ້ງ່າຍໆເກີນໄປບໍ່ ທຳມະຄຳສອນພະພຸດທະເຈົ້ານີ້. ບາດພະພຸດທະເຈົ້າຄືບໍ່ຄິດແນວນັ້ນຕອນສັ່ງສົມບາລະມີເນາະ. ເຮົາຕ້ອງຄິດເຖິງພະອົງເລື້ອຍໆເດີ ຄິດເຖິງພະອົງເລື້ອຍໆວ່າ ໂອ້ ພະອົງບໍ່ຄິດແບບເຮົາເດີ ກໍຈະໄດ້ທຳມະຂໍ້ນີ້ມາສອນເຮົານີ້ ພະອົງບໍ່ໄດ້ຄິດແບບເຮົາເດ້ ບໍ່ໄດ້ເອົາອັນອື່ນມາເປັນອຸປະສັກໃນໃຈຂອງພະອົງໄດ້. ຕໍ່ໃຫ້ພະອົງຂຸດແຜ່ນດິນໄປຖົມທະເລ ແລ້ວຈະໄດ້ເປັນພະພຸດທະເຈົ້າ ພະອົງກໍຈະເຮັດ. ຈະເປັນໄປໄດ້ບໍ່ລະ ພີ່ນ້ອງ? ຂຸດແຜ່ນດິນໄປຖົມທະເລນີ້ ບໍ່ໄດ້ ເພາະທະເລມັນໃຫຍ່ກວ່ານີ້ 480,000 ໂຍດພຸ້ນນະ ຈະໄປຖົມຈັ່ງໃດໃຫ້ເຕັມ ແມ່ນບໍ່? ແຕ່ຖ້າຫາກວ່າມີຜູ້ບອກວ່າ ເຈົ້າເຮັດແບບນີ້ແລ້ວເຈົ້າຈະເປັນພະພຸດທະເຈົ້າໄດ້ ເພິ່ນກໍຈະເຮັດ ຈະໃຊ້ມືສອງຂ້າງເພິ່ນນີ້ແຫຼະ ຂົນຂີ້ດິນນີ້ໄປຖົມທະເລໃຫ້ໄດ້. ເບິ່ງດູອັດທະຍາໄສເພິ່ນ ສາມາດຈະໄດ້ເປັນພະພຸດທະເຈົ້າ ແລະ ເຮົາມີເພິ່ນເປັນສະລະນະເປັນທີ່ເພິ່ງ ອາດຕະມາວ່າ ໂອ້ຍ ປະເສີດທີ່ສຸດແລ້ວ. ຂໍຝາກຍາດໂຍມເນາະ ໃຫ້ຮັກສາເອົາໄວ້ກັນແລ້ວກັນ. ມື້ນີ້ໝົດເວລາ ມື້ນີ້ໝົດເວລາແລ້ວ ໄດ້ແຄ່ອະສຸພະ 10 ແລະ ພຸດທານຸສະຕິ. ກ່ອນຈະຈົບ ອະນຸສະຕິ 10 ມາພ້ອມກັນກ່ອນ. ພຸດທານຸສະຕິ ທຳມານຸສະຕິ ສັງຄານຸສະຕິ ສີລານຸສະຕິ ຈາຄານຸສະຕິ ເທວະຕານຸສະຕິ ອຸປະສະມານຸສະຕິ ມະລະນານຸສະຕິ ກາຍະຄະຕາສະຕິ ອານາປານະສະຕິ. ເກັ່ງກັນໝົດເລີຍເດ້ນີ້. ມື້ນີ້ກໍຄົງຈະພໍສົມຄວນກ່ອນ. ມັນຈະຊ້າລົງໜ້ອຍໜຶ່ງ ກໍເພາະວ່າເຮົາໄດ້ອະທິບາຍຂະຫຍາຍຄວາມເລື່ອງພວກນີ້ ບໍ່ກໍຈະບໍ່ເຫັນໄດ້. ຄັນເບິ່ງແຕ່ພະຍັນຊະນະ ກໍຈະບໍ່ເຫັນໄປກວ້າງໄດ້. ຄັນຊັ້ນມື້ນີ້ອາດຈະໄດ້ໜ້ອຍ ແຕ່ມື້ໃໝ່ ອາທິດໜ້າເນາະ ວັນທີເທົ່າໃດອາທິດໜ້າ? 23 ບະ 22 22 23 23 ຕອນເຊົ້າ ແມ່ອອກນ້ອຍເພິ່ນຢາກໃຫ້ອະນຸເຄາະເພິ່ນ ເພິ່ນຕ້ອງການຈະປູກບຸນ ເພິ່ນເລີຍຢາກຍົກນາໄປເຮືອນເພິ່ນ ຍົກນາບຸນໄປເຮືອນເພິ່ນ ນິມົນພະສົງເຂົ້າໄປເກົ້າອົງ ໄປຮັບທານຢູ່ບ້ານຫຍັງເກາະ? ບ້ານສະພັງເມິກຮ່ອມ 1 ຈະໄດ້ຕ້ອນຮັບພະສົງ ກໍໜ້າຈະປະມານ 8 ໂມງ 8 ໂມງປາຍໃສ່ບາດແມ່ນບໍ່? ໃສ່ບາດແລ້ວກໍຟັງທຳ ຟັງທຳຮຽບຮ້ອຍ ແລ້ວກໍຖວາຍທານບໍລິໂພກອາຫານກັນ. ຕອນບ່າຍ ຄິດວ່າອາດຈະໄດ້ຮຽນຊົ່ວໂມງໜຶ່ງ 2 ຊົ່ວໂມງ ເພາະວ່າອາຈານມີກິດອີກແລ້ວ ຕ້ອງເດີນທາງ ເບິ່ງຕົວຈິງ ຄັນວ່າບໍ່ທັນເລີຍ ແຕ່ວ່າບໍ່ຢາກໃຫ້ຂາດນະ ອາທິດໜຶ່ງມັນກໍຖືວ່າເຫິງເຮງແລ້ວຫັ້ນນະ ເນາະ ເຫິງເຮງແລ້ວຍັງບໍ່ພໍ ຍັງຂາດຕື່ມອີກ ໂອ້ຍ ບໍ່ຈົບດອກປີນີ້. ປານນັ້ນວ່າຢາກຮຽນອັນມະຫາຕິການຳ ຢາກຮຽນເມດຕະກາກຸສະລາທຳມານຳ ຊິໄດ້ບໍ່ແບບນີ້ນີ້? ເອົາ ຈັ່ງໃດກໍຕາມແຕ່ກໍຂໍອະນຸໂມທະນານຳຍາດໂຍມໝົດສູ່ຜູ້ສູ່ຄົນເດີ. ເຮົາແຜ່ເມດຕາອຸທິດສ່ວນກຸສົນນຳກັນ. ສັບເພ ສັດຕາ ສັດທັງຫຼາຍ ທີ່ເປັນເພື່ອນທຸກ ເກີດແກ່ເຈັບຕາຍ ດ້ວຍກັນທັງໝົດທັງສິ້ນ ອະເວລາ ໂຫນຕຸ ຈົ່ງເປັນສຸກເປັນສຸກເຖີດ ຢ່າໄດ້ມີເວນແກ່ກັນແລະກັນເລີຍ. ອະພະຍາປັດຊາ ໂຫນຕຸ ຈົ່ງເປັນສຸກເປັນສຸກເຖີດ ຢ່າໄດ້ພະຍາບາດບຽດບຽນເຊິ່ງກັນແລະກັນເລີຍ. ອະນີຄາ ໂຫນຕຸ ຈົ່ງເປັນສຸກເປັນສຸກເຖີດ ຢ່າໄດ້ມີຄວາມທຸກກາຍທຸກໃຈເລີຍ. ສຸຂີ ອັດຕານັງ ປະລິຫະຣັນຕຸ ຈົ່ງມີຄວາມສຸກກາຍສຸກໃຈ ຮັກສາຕົນໃຫ້ພົ້ນຈາກທຸກໄພທັງສິ້ນເທີນ. ຂ້າພະເຈົ້າຂໍຕັ້ງຈິດອຸທິດຜົນບຸນກຸສົນນີ້ແຜ່ໄປໃຫ້ໄພສານ ເຖິງບິດາມານດາ ຄູອາຈານ ທັງວົງວານຍາດມິດສະໜິດກັນ ທັງຄົນເຄີຍຮ່ວມງານກັນທັງຫຼາຍ ມີສ່ວນໄດ້ໃນກຸສົນຜົນຜອງນັ້ນ ທັງເຫຼົ່າຊົນຜູ້ຜູກເວນ ແລະ ເທວັນ ໃຫ້ທຸກທ່ານໄດ້ກຸສົນຜົນນັ້ນເທີ້ນ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ.